นิยระนิยระเดชาด้วยปาลีโรลีเนี่ยถ้าการได้ด้วยเชนโลเชนนะนิยระเดชาสัลีบ่สัลีเนี่ยเรียกว่าสัชเชบ่ดูมั้ยฮะด่านุหลงไปบ่ด้วยพิเศษในไปบ่แต่ถ้าส่วนเลยเว้ยพระโดรณามายีแต่ลูลีเว้ยฮะขณะยังไม่ดูรองอะไรเว้ยชีกันดูดูเว้ยสัสเลียนิยอรอนิยอรอนิยอระเดสันตีบ่นิยอรอนิยอระเดสันตีมาเวลาแม่มูลีดีจันเนติสาตงมาสรสรบ้านเนี่ยเว้ยยินพร้อมเลยสอเตสาทุกข์บ่ทุกข์เนี่ยสัตติสาทุกข์ติสันติบ่ปาลีรอสุบงนี่ปิ๊ดมาပြောมาบ่ตูเนี่ยอิงวินชิมั้ยนะด้วยกานิยอรอนะนิยอระติสันติติสาทุกข์ติสันติဆိုရင်ด้วยกาปิเสณีเลยอ่ะแหละหน้าฤเนี่ยบ่หน้านิยอรอหน้านิยอระติสันติบ่ก็เวลาแม่หมู่ลีเลยอ่ะนาทิสานาทุกข์ทิสันติถ้าส่วนคนน่ะชื่อมาว่าตมุริยาโรเล่าตะโลเว้ยตูจ้ะรอนิยอรอนิยอระทิสันติဆိုတော့ဗရာတော်ရဏဝါရတော့ကကြားတဲ့อนุหลုံရဲ့อนุโลมเนาะတစ်ဖက်ရနှစ်ဖက်ရလေးကိုကြီးလိုက်นิยอระทิสันထပေတော်ဝါခုနတမှုရိယတော်ကတမှုရိယသစ္စာထပေတော်ဝါလို့ပဲဒီမှာနိယောရသစ္စာထပေတော်ဝါအဝတေတော်နော်အဲဒါလေးဒီနိယောရတော့မြည်တယ်သစ္စာနိယောရသစ္စာမမြည်ဘူးဆိုတော့နိယောရောနာနိယောရသစ္စာပေါ့ဒါလေးကဒါလေးစီကျွားတို့ပါပဲကျွားတို့ကနဗရာသောဒနာဝါရတုံးကတိတဲ့နိယောရတာမညာလေးကိုပြန်ကောက်အောင်ပါပဲเนาะဒါလေးစီနိယောရတာမညာလေးကိုကောက်အောင်နောက်တစ်ခါသူရဲ့နှစ်ဖဲရလေးကလည်းဗရာသောဒနာဝါရတုံးကရထားတယ်နှစ်ဖဲရနိယောရသစ္စံပေါ့ဒါအောင်လို့ကျွားတို့ကဗရာသောဒနာဝါရမှာတုံးကဒီဘက်ဘဲဘက်ချမ်းလေးပေါ့เนาะဘဲဘက်ချမ်းလေးဒီမှာပြန်ပြီးတော့မူပြန်ဖြစ်မှာပဲကောက်လို့นิยอระทิสสังเลยอ่ะจ้ะแล้ว2မျိုးလုံး2မျိုးလုံးဖြစ်တဲ့ကြောင့်นิยอรอเสวะนิยอระทิสสังซะบ่รู้ลีล่ะมาดาดีဒီဘက်มาปีไหนอเมียนั้นล่ะတော့มั้ยဒီราဝင်ลาได้หมู่ลีอ่ะแหละชื่ออ่ะเนาะชื่ออ่ะโดดุขะโดตมุติยะโดตรงอ่ะโหลเว้ยเนาะ2เพยะลีอ่ะอเย็นบ่2เพยะลีอ่ะอเย็นဆိုบาဖြစ်มั้ยဒုက္ခသစ္စာပေါ့နော်ဒါဒီ flow ဒီခဏရမိုက်တိုင်းပဲနော်ဒုက္ခသစ္စာသူလေးဒီဘာဖြစ်မလဲဒါသစ္စာလည်းမြည်မယ်ဒုက္ခသစ္စာလည်းမြည်မယ်ဆိုတော့သစ္စင်စေဝဒုက္ခသစ္စင်စပေါ့ဒါလေးကနှစ်ဖက်ရလေပြောမှတစ်ဖက်ရလေဒီဘာဖြစ်မလဲအဝါဒေတာပေါ့ဒုက္ခသစ္စာလွဲကြံနေဟာဆိုတော့အဝါဒေတာကျန်နာလေးဒီတစ္ဆာတော့မြည်တယ်ဒုက္ခတစ္ဆာမမြည်ဘူးတော့မမြည်ဘူးဒါကြောင့်မလို့တစ္ဆာနာဒုက္ခတစ္ဆံပေါ့ဒီအားလေးတစ်ခေါက်တစ်ခုဆိုထားလိုက်ရင်ကျန်နာလာတော့မှတူတူပဲဟိုဒါဆိုဒီဘက်ကတော့ခုနသမှုရိယအတိုင်းပဲအသွားပြန်ပါပဲလေအသွားပြန်စားသူ့အတွက်ကအာမန္တာဒီဘက်ကနော်ဒါပစ္စနေရဲ့အနုလောမပစ္စနေရဲ့ပฏิလောမအာမန္တာသူတို့အာမန္တာတွေဒီဆိုတော့နော်ဒီပထာသောရဏဝါရတုံးကပစ္စနိမ့်မှာရမယ်ဒီအာမန္တာဓာလေးနဲ့သွားတူမှာပစ္စနိမ့်ကျွင်းလေးနဲ့သွားတူမှာဒီဘက်ကတော့ထုံးစံတိုင်းနာသစ္စာနဲ့ကောက်မှာဒါအောက်လိုင်းဆိုတော့ဓာရသွားရင်နော်အဲ့တော့ဒီမှာကောက်မဲ့နော်အနုလုံအနုလုံအနုလုံရဲ့အနုလောမမူလေးဒီပေးနိုင်ဒါဒီမပြောင်းတော့ဓာနဲ့ပဲကောက်တော့မှာအဲ့ဒါဆိုခုနရင်ဆိုတော့နိရောဓတာမညာလေးကိုပထာသောရဏမှာโซท้าเลยสอဒီမှာစမပြန်ဆိုပြမယ်။မပါဠိတော်လေးယင်ဆိုပါမယ်။និយောရောនិយောရသစ္စံတိ។យောရသစ္စံထပိတော်ဝါအဝတိတော်និយောရောနនិយောရသစ္စံ។និយောရသစ္စံនិយောရောសេវានិយောရသစ္စင်ស។နော်ပฏิလောမလေး။သစ္စာဒုက္ခသစ္စံတိဒ
ดุขาติสันติสินสีวะดุขาติสินสาอวาติตาติสานาดุขาติสาตูเยปิสะไนลีสวยเนาะนานิยอรอนานิยอยอราติสันติอามันดานาติสานาดุขาติสันติอามันดาดาลีโอชัวกะนะปะราโดรณะมาสู่เรดันลียอราตามะญาลีกว่ายะนี่สู่เปลี่ยนหน่วยเมบ่อดาสู่ยินอนุโลอนุโลมาปุสาตันไนฐานปุญญีอะยะกาเนาะดีนิยอราตามะญาลีดีเสี่ยมารุโหมาร้องอ่ะပြောได้ไดปฐมาสงกามกุโตติเปอัตตอกิเลสาอิอาภาวะหุสุอัตโตตะทิงกานิยောระเนาะပြီးလို့ရှင်တမနင်းပေါ့ဝိခံပနဝိခံနာလေးကြရင်မဟေကုကုโตติเปอัตတော်និဝရဏဤအာဘာဝဖြစ်တော်ဟာသဝိခံပနဒါလေးကချက်ထားပြီးသားဆိုရသွားဝိခံပနនិယောระပြီးရင်သမုတ်စေတာသမုတ်စေတာမဲ့နဲ့ဆိုင်မဲ့ဆိုတော့မဲ့တီပေအပ်တော်ဗောနော်အဲ့တော့သမုတ်စေတာမဲ့တီပေအပ်တော်ကိလေသာဤအာဘာဝဥဆိုရတော်သမုတ်စေတာနော်និယောระဗောပြီးလို့ရှိရင်နော်အဲပฏิပတ္တိကြတော့ဖို့နဲ့ဆိုင်နေနော်ဖို့တီပေအပ်တော်ဗောနော်ဖို့တီပေအပ်တော်ကိလေသာဤအာဘာဝဖြစ်တော်ပฏิပတ္တိនិယောระပြီးရင်စိတ်စေတသိက်နော်စိတ်ထေစေတသိက်ယောဤဘင်ဟုဆိုရသောနော်ဘင်ဟုဆိုရသောခန္ဓာនិယောရဟုဆိုစသောនិယောရတာမညာယာဤဒါဒီဆိုတော့ဗရဒောရဏမှာဒါအိုတေချာនិယောရနော်និယောရတာမညာလေးကိုတေချာချက်ထားပါဒါဆိုရင်ဒီပါတခါတဲ့အစာထိုးလိုက်ပြီးတော့မှနိဗ္ဗာန်ဟုနော်ဆိုရသောနိရောဓသစ္စာလေးရဤတန်တရားကနောက်တာရဤဆိုဒီဘက်မှာကောက်တာလေးဒီပရသောရဏတော့ကောက်တဲ့ပုံစံတိုင်းပဲသွားတူလိုက်ပြီးတော့မှဒီဘက်ချမ်းလေးနော်ပฏิလောမပု္ပ္ပာတန်နိထံပုံဤအရာကအဝတေတာအရင်ကောက်မယ်ဒုက္ခသစ္စာမှတပါနော်သစ္စာသုံးပါးရဤနော်ဒါလေးဒီရှိရတိုင်းပဲပြီးတော့မှနှစ်ဖက်ရလေးဒုက္ခသစ္စာလေးရာဤတန်တရားကနောက်တာရာဤဆိုတော့ဒီအချမ်းဒီအမြဲတမ်းဆိုတော့တွေ့လိမ့်မယ်ဒီပရသောဒနာမူလဆက်ကမှာဒီချမ်းအမြဲတမ်းတူတူပဲသစ္စာလေးတွေပဲပြောင်းပါလားအဲဒါဆိုရင်ဟိုဘက်ကနော်ပฏิလောမနာနိယောရောနာနိယောရသစ္စာတိဆိုရဲนิยอระแลหมုတ်ဘူးนิยอระသစ္စာแลမဟုတ်ဘူးဆိုဆိုတော့ဗราသောရမတော်ကပစ္စနိတ်လေးမှာကောက်ထားတာကိုကောက်တော့မယ်အဲ့မှာတတိထားပါเนาะဆရာတော်ရဲ့စာအုပ်မှာမှားနေတာလေသစ္စာထိုက်တော့ဆိုတာမပါဘူးเนาะဒါကြောင့်ပါပဲလေအရင်ဆရာတို့ကောက်တယ်လို့ပဲนิยอระตาမညာนิยอระသစ္စာမှားတပါနာဒီနိယောဓတာမညာလေးဒီဒါလို့အဲ့မှာဆရာမသစ္စာထိုက်တော့ဆိုတော့တုံ့ထကြမှာလာမှာလေးနော်အဲ့တော့ဒါလေးမှာကြက်ချေလေးခတ်ပြီးသားသစ္စာထိုက်တော့ဆိုတာမပအောင်နော်အဲ့တော့နိယောဓတာမညာနိယောဓသစ္စာမှတပါသူဝါပြီးရှေ့အတိုင်းပဲသစ္စာသုံးပါပြီးရင်သစ္စာဝီမုတ်ဟာဒါဒီဗမာကြက်ပြီးသားလဲဆိုဗရသောရဏတော့ဆိုတော့ကြက်ပြီးသားဖြစ်တဲ့ကြောင့်သစ္စာဝီမုတ်ဖြစ်တော့မဆိတ်တုပ္ပ29ဖို့စိတ်တုပ္ပ39အနေန္ဒြိယဗဒ္ဓဖြစ်တော့ဟာဥဒုဇာကလယုတ်နှစ်ခုပေါ့ပညာယာဣဆိုတာလေးဒီဒါလေးဒီကြည့်လိုက်ပုံသေးပဲမှတပါလေးဒီဒီမှာကုရမယ်သစ္စာလေးနဲ့သူ့ရဲ့တာမညာလေးနဲ့တွဲရေးလိုက်တာပဲဆိုတော့ဒါ flow ကနော်မှတ်ထားလို့ရှိရင်လွယ်သွားပြီနောက်တစ်ခါဒီဘက်ကနော်ပฏิโลมလေးကြတော့လေပိစ္ဆနိပฏิโลมမှာကြည့်လိုက်ဒီအာမန္တာလေးဒီဆိုတော့အမြဲတမ်းစဘာဘာနဲ့ပဲစဉ်းစားရလေခန္ဓာတော့ကလည်းနာခန္ဓာလို့ပြောလိုက်ရင်နော်ဒီမှာလည်းနာသစ္စာလို့ပြောရင်ဥဆုံးစပထမအချိန်မှာရှင်းထားရတော့သစ္စာမဟုတ်တဲ့တရားတွေကိုရေးရတော့မယ်နာသစ္စာရဲ့အရာတရားဒီပါလေသစ္စာဝီမုတ်ဖြစ်တော့မဲစိတ်တုပ္ပ29ကိုစိတ်တုပ္ပ39အနေန္ဒြိယဗဒ္ဓဖြစ်သောဥဒုစကလယုတ်နှစ်ခုပညာယာဤဆိုတတိထားမိလိုက်မယ်ဒါလေးစီဒီနောက်ကဟာလေးနဲ့တူတူပဲဟောပါတယ်နော်ဒါလေးပဲဒါဆိုရင်ဆိုတော့ဟာနော်နိယောရနိယောရနိယောရသစ္စာတီလေးကိုမူထားပြီးတော့
ดีมาเว้ยแม่มูลีเลเวเปียงตัวมาဖြစ်တဲ့အတွက်ကြောင့်ဒီမူဒီပြင်နိုင်တာပဲပြင်မြန်ဆိုတော့เนาะဒီมาဝင်လာแม่มูลีเลဒီသစ္စာဒုက္ခသစ္စာတည်ပြီးရင်သူ့မှာမရှိတဲ့ဘာတဲ့သစ္စာသမုဒယသစ္စာတည်ဆိုလဲဒီညလေးတွေမှာသမုဒယလေးတွေလိုက်ပြီးတော့ထည့်ပြီးတော့ဆိုလိုက်တယ်ပေါ့ဒီမှာလည်းပဲသမုဒယသစ္စာမှတပါးနဲ့ဝင်သွားလိုက်เนาะဒီဘက်မှာကြာလဲနာနီရောတော့နာသစ္စာတည်ကတော့ပုံသေးတာပဲဒါမပြောင်းဒါဤဒီအမြဲတမ်းဒါပဲလာမယ်ဒီမှာဝင်လာမှာပဲနာသစ္စာနာသမုဒယသစ္စာတည်အာမန္တာလေးနဲ့ဆိုရဲရားကောက်ကမပြောင်းဘူးเนาะဒါဆိုရင်အဲ့မှာအဲ့နှစ်ပါးဝင်ဝင်ပြီးပါပဲဝင်တော့လဲမဲခเนาะเออนี่แมฆဝင်มั้ยแมฆจ๋าแล้วဒီတိုင်းมั้ยถ้าဒီဒီတိုင်းมั้ยเปลี่ยนဆိုရယ်ဒီมาပဲแมฆလေးတွေไล่ပြီးတော့အစာထိုးပြီးတော့ဆိုတာဖြစ်တယ်အဲကြောင့်ဆ iam ရဲ့ nose มาလဲအဲ့လိုလေးတွေပဲအတူကောက်ไล่ပေးထားရယ်กว่าတစ်ခုကိုတည်ပါရင်จันทร์လို့လို့တည်ပြီးပေါ့ဒီมาလဲแมฆလေးเนาะအဲ့အရာကောက်တွေဒီအခုဆ iam တို့ရေးထားတဲ့ပုံစံအတိုင်းပဲဖြစ်တဲ့ကြောင့်ဒီလိုမှတ်နီးနဲ့စာချက်မယ်ဆိုရင်တို့ဘာပြီးွားလဲนิโรธทิสสาโมပြီးသွားပါတယ်เนาะအဲ့တော့ဒါလေးဒီယောရသစ္စာမှာပါဠိတော်လေးတစ်ချက်ကြည့်လိုက်เนาะပါဠိတော်လေးဒီမှာကျွန်တော်ဆိုတဲ့အခါမှာလဲခုနသမုဒိယဆိုတော့ကလို့ပဲเนาะဒီဘက်ကနိရောဓနိရောဓသစ္စာဒီဒါလေးဆိုလိုက်တယ်ဟုတ်เนาะဝင်လာမဲ့မူလီလေးကြရယ်เนาะသစ္စာဒုက္ခသစ္စာတိသစ္စာသမုဒိယသစ္စာတိသစ္စာမေဃသစ္စာတိဆိုခုနအဘောကသမုဒိယဆိုသလိုပဲအပိဋ္ဌာယဒီဘက်ကတော့ဒါဆိုလိုက်တယ်ဒီဘက်ကနောက်ဆုံးပေးမှာဒီသစ္စာပေယလာနဲ့မေဃသစ္စာတိဆိုတော့ဒီနေရာလေးမှာအစိမ့်လေးမေဃနဲ့ပဲဆိုတော့တယ်ပေါ့နော်ဒါနောက်တစ်ခါကျတော့ဒီဘက်ကနော်အဲ့နိရောဓရဲ့ပြည့်စက်နေကြတော့အကုန်ပေါင်းဒီဘက်တိုင်းပဲဒါလေးကတော့ညာပဲနော်ဒီဘက်ကျရင်နာသစ္စာနာဒုက္ခသစ္စာတိနာသစ္စာနာနာသမုဒိယသစ္စာဏိနာသစ္စာနာမေဃသစ္စာဏိအာမန္တာဆိုတော့ရပါဠိတော်ကအဲ့လိုပေးရလေးလေးနဲ့ဘယ်နေရာမှာပေးရလာထိုးပြီးဆိုလဲပေါ့နော်ဒါဆိုစွာတို့ဗာပြီးပါလဲပရာသောဒနာမူလာစကဝါရရဲ့ညောရသစ္စာပြီးပါလဲညောရသစ္စာပြီးရင်ဗာပဲကြံတော့မလဲဆိုတော့မေဃောမေဃပေါ့နော်မေဃသစ္စာရဒီညာလေးမှာစမမဖြတ်တော့ဘူးဒါလေးကိုနော်ညာလေးဒီနံပါတ်15ဖြစ်သွားမယ်ပေါ့နော်15လေးဒီပါလဲလာမလဲဆိုမေခเนาะပညာနံပါတ်ကဒီဘက်က15ပေါ့ဒီဘက်ကကျတော့19ဖြစ်တော့မှာပေါ့เนาะ19ပေါ့အဲဒါဆိုရင်လည်းပဲဒီဘက်လေးကိုယဉ်ကြည့်လိုက်ဒီညာလေးမှာပါဖြစ်သွားမေခောပေါ့မေခောမေဃသစ္စာတိဆိုပြောလာမယ်နော်မေခောမေဃသစ္စာတိဒါမှမဟုတ်ပါပဲလေသစ္စာဒုက္ခသစ္စာတိပဲเนาะသစ္စာဒုက္ခသစ္စာတိเนี่ยပဲตั้วมาပဲเอ้อถ้าสิหัวแรกก็จ้ะတော့นาเมกอบ่นาเมกอนะนาเมฆသစ္စာတိဖြစ်ว่ะนาဒီဘက်ဝင်လာมาလေးก็တော့ဒါပဲนาသစ္စာนาဒုက္ခသစ္စာတိလေးเนี่ยအရင်လောက်ကြည့်မယ်ဗောเอ้อถ้าสิပါဠိတော်လေးဒီเนาะเมกอก็แหละนิโรธဆိုသလိုပဲဆိုတော့เมกอမေဃသစ္စာထပိတဝါเนาะဒီမှာအဝါသေးတော့เนาะဒီညာလေးဒီပါဖြစ်ပါမေခောပေါ့အဝါသေးတော့เนาะမေခောဒါလေးဒီပါဖြစ်မလဲเนาะမေဃသစ္စာထပိတဝါအဝါသေးတော့မေခောမေခောတော့ပြီးတယ်နာမေဃသစ္စာပေါ့မေဃမေဃောတော့မြည်မယ်နာမေဃသစ္စာဟာနှစ်ဖက်ရလေးကြတော့ဒီမှာဘာဖြစ်သွားမလဲမေဃသစ္စာမေဃောစေဝပေါ့မေဃသစ္စာလေးကကြတော့မေဃလည်းမြည်ရဲ့မေဃသစ္စာလည်းမြည်ရဲ့ဆိုမေဃသစ္စာမေဃောစေဝမေဃသစ္စင်စပေါ့ဒီလိုလေးလာမယ်ဟာအော်ဒါလေးဒီလိုလာမယ်ဟိုဘက်ကဝင်လာမယ့်မူလီလေးဒီတိုင်းပဲလာပါသစ္စာငါဒုက္ခသစ္စာတိနဲ့ဝင်မယ်ပေါ့ဝင်ဒီရလေးနဲ့ပဲသွားမှာပဲเนาะအဲဒါဆိုရင်ဆိုတော့ဒီဘက်เนาะဒါလေးကလည်းနာမဲ့ခောမေဃသစ္စာတိဒီလိုပဲသွားလိုက်မယ်เนาะကဲဒါဆိုရင်ဒါလေးနဲ့လုပ်ကြည့်အောင်ဒီကြရင်လည်းပဲဒီမှာတွေ့လိမ့်မယ်မေဃမေဃသစ္စာထပိတဝါအဝါသေးတော်လေးဒီမေဃတာမညာကိုယူမယ်ဆိုတော့
ม่กาดามัญญาลีดีสรุปราดอรณามาชาบีดาตาลีอะเลแม่กาดิสันเนตั่วเมบ่ดีอาดีดีได้มั้ยเนาะดิมาตะเพยะนะเพยะดีโลยะมั้ยเนาะดิเบ้มาเลยนาเนสู้เมบ่เกดาสุดิเบ้เย็นสู้จีอ๋อแม่กอแม่กาดิสันติเนาะเมกาติสันทะเปตวาอวาติโตเมโกนะเมกาติสันเมกาติสันเมโกเสวาเมกาติสินสะตุยะปฏิโลมะลียะจารติสาทุกขะติสันติทุกขะติสันติสินเสวาทุกขะติสินสะอวาติตาติสานะทุกขะติสันเกดาสุดิเวเลโอสารุกောက်จีอ๋อเนาะกောက်จีหินคุณะรินสารุอะปะราโตตนะโรมาสู่ทาเรเมฆาตามัญญาลีตีနေပြီဒါဆိုเมฆาตามัญญาลีဒီဆိုတော့အခြေခံလေးဟိုမှာတော့ပြောတယ်ပြင်းစင်ကเนาะပြင်းစင်ကြီးကမဲ့ရေเนาะအထင်ကြီးကမဲ့ရေအထင်ကြီးကမဲ့ကလေးမှာကြတော့ဆိုတော့နှစ်ခါဆိုနှစ်ခုရှိလိမ့်မယ်เนาะအထင်ကြီးကမဲ့ကမဟာကုသိုလ်ရှိရေဖို့ရေနောက်ပြီးတော့မှာမေစာမဲ့နော်စင်ကားမဲ့နော်ပြီးတော့မှတက္ကတာမဲ့ဒါလေးနဲ့ဆိုမှာဒီနှစ်ဖဲရလေးကလည်းဗရသောရဏအတိုင်းဆိုမဲ့ပေါ့ကဲဒါဆစ်စွားတို့ကောက်ကြည့်အောင်အနုလောမပု္ပ္ပာတဏိဌံပုံဤအရာကမေဃတာမညာလေးကိုကောက်ပါတယ်တာဟိတ်ကာမဝိပက်ကရိယာမဟေကုနော်နှိုက်ရှိတော့ပြင်စင်ကြီးကမယ်သူတို့မှဝိရတိမရှိတော့ပြင်စနော်ပြီးရမဟာကုသိုလ်ရှစ်နော်မဟာကုသိုလ်စိတ်၈ခုနှိုက်ရှိတော့အထင်ကြီးကမယ်နဲ့ဖို့မှာရှိတယ်ဖို့စိတ်၄ခုမှာရှိတယ်အထင်ကြီးကမယ်ပြောမှာမိစာမယ်စင်ကားမယ်တက္ကတာမယ်စတော့မေဃတာမညာယာဤဒါလေးစီဆိုတော့ဗရာသောရဏမာရီကတေချာချက်ထားရင်ဒီလိုလဲပဲဖြေတတ်တယ်ပြောမှာနှစ်ဖက်ရလေးသည်မဲစိတ်လေးခုနှာရှိသောမဲခင်တရားကို၈ပါးဟုဆိုရသောမေဃသစ္စာလဲရဤတဏှာကနောက်သာရဤဒီဘက်ကအထွေထူးမရှိဘူးဆိုတော့အရင်ကောက်တဲ့အတိုင်းပဲပတိလောမပု္ပ္ပာတဏိဌံပုံဤအရာကဒုက္ခသစ္စာမှတစ်ပါးသစ္စာသုံးပါးရဤဒုက္ခသစ္စာလဲရဤဒါတဏှာကနောက်သာရဤဆိုတော့နော်ဒါဒီဆိုတော့ကောက်နေကြအတိုင်းကဲဒါဆိုပြည့်စက်နေကြရောနာမေကောနာမေဃသစ္စာဒီဆိုမေဃလည်းမဟုတ်ဘူးမေဃသစ္စာလည်းမဟုတ်ဘူးဆိုတော့ဒီမှာလည်းပဲမေဟောနာဆိုပြောထိုဘက်မှာကောက်ထားတဲ့မေဃတာမညာမေဃသစ္စာမှတပါသစ္စာ၃ပါပြီးတာနဲ့သစ္စာဝီမုတ်ဖြစ်တော့မေစိတ်တုပ္ပတ်29ဖို့စိတ်တုပ္ပတ်39အနေဒိယဗဒါဖြစ်တော့ဥဒုဇယောကလနှစ်ခုပြညာယာဤဒါအတူတူပဲเนาะဒါဆိုဒီဘက်မှာကြတော့ပတိလောမကြနာသစ္စာလို့ပြောလိုက်တာ ਨੇ သစ္စာမဟုတ်တဲ့တရားတွေရေးရတော့မယ်ဒါဆိုရင်ပတိလောမရဲ့အရာကြတော့သစ္စာဝီမုတ်ဖြစ်တော့မေစိတ်တုပ္ပတ်29ဖို့စိတ်တုပ္ပတ်39အနေဒိယဗဒါဖြစ်တော့ဥဒုဇယောကလနှစ်ခုပညာယာဤဆိုတော့ဒါရပြီဆိုတာ ਨੇ ဆရာတို့လုပ်တဲ့ထုံးစံဒါဒီညမှာပါလေးထည့်မယ်ဒီဘက်ကတော့ဒီတိုင်းပဲအမြဲဆိုမယ်ဒီဘက်လေးမှာဒုက္ခပြီးတာနဲ့သမုဒယရဲ့နော်နိရောဓလေးရဲ့အစာထိုးပြီးတော့အဲ့မှာဆိုသွားယုံမယ်ပေါ့ဒီလောက်ဆိုသဘောပေါက်ပြီဒီမှာလည်းပဲနာဒုက္ခနေရာလေးမှာနာသမုဒယလေးရဲ့နာနာနိရောဓလေးနာနိရောဓလေးရဲ့အစာထိုးပြီးတော့အရာကောက်တည်ဒီအကုန်တူတူပဲဖြစ်မယ်ပေါ့ဒါဆိုရင်ဆရာတို့ဗာပြီးွားလဲဆိုတော့ပရသောဒနာဟုလားဆက်ကအဲ့တော့အဲ့မှာလည်းပဲပါဠိတော်လေးတစ်ချက်ကြည့်လိုက်နော်အခုမေဃလေးကိုကြတော့ကျွန်တော်တို့တတိထားနော်မေဃလေးကိုဆိုတော့မယ်ပြဆာမျက်နာငါးမှာနော်မေဃမေဃသစ္စာတိဒါလေးကိုအကုန်ဆိုလိုက်တယ်ဒီဘက်ဝင်လဲဝင်ရောသစ္စာဒုက္ခသစ္စာတိသစ္စာတမှုရိယသစ္စာတိတွေ့လားသစ္စာနိရောဓသစ္စာတိဆိုအပိတ်ကလေးဒီနိရောဓနဲ့အဲ့တော့ဒီဘက်မှာဘာနဲ့ဆိုလဲနိရောဓသစ္စာသစ္စင်စေဝနိရောဓသစ္စင်စအဝါဒေတာသစ္စာနာနိရောဓသစ္စာနဲ့ပိတ်ပဲပေါ့နော်ဒီဘက်ကျရင်လည်းပဲပြည့်စက်နေလေးကြတော့ခုနတော့ဟိုရှေ့ကတမှုရိယနဲ့သွားပြန်တူမယ်ဒီမှာနာမေကောနာမေကသစ္စာတိအာမန္တာသစ္စာလေးကိုဒုက္ခလေးနဲ့အရင်ဆိုလိုက်တယ်န
นาดิสานาดุขาดิสันติอามันดาปีนาวเรจาวานาเมโกนาเมกาดิสันติอามันดาดิเวเลจาวานาดิสานาตมุริยาดิสันติปีญาเนปิยาละขังไรนาดิสานานิโยระดิสันติอามันดานาดาสุบาลีโรเปนิยาริมาบลูปิยาละขังเลวาตคาเรติวาบีอุสารุบาบีวาเลโซปนัดดีวารามาพระดอรนาวาระปีดาวาบีพระดอรนามูลาสกาวาระปีดาเลยแต่ชมามันนี่เลยเนี่ยหลุดไม่เองซาเจอร์ไม่เข้าบ่เนาะพระดอรนายาระเนี่ยพายาเลยพระดอรนามูลาสกาเราตีทามีเลยไหมเจ้ามาเรดีกายกาดูข้าเสด็จดีกาดูข้าเย่เอยากาเนาะตมุริยาตามัญญาเย่เอยากาเมกาอนิโยราตามัญญาเย่เอยากาเมกาตามัญญาเย่อายาเก่าลีเย่แล้วตัวเย่พิเศษในจวนลีเดมายาราลีเดทีโซเรฟลูลีเดาตูเร่นาดิมานาติสาจายเย่นาบราดอร์นามูลาสกามานาติสาเย่ยาดียาลีอูโซเนียสมาบิโอบิดาพิเดจ้าติสาวิโมพิเดเมสเซโยบานเนสกุสเอเดผู้เซโยบานตงเซคอนเนนกิอาบราโยพิเดอูรุซาโยนักคูเนปิญญาสราลีตีบีโซเย่พระดอดนามูลาสกวาระกงองปีวาเรบเนาะแล้วส่วนสรุปเพลวามเลยสุดโตถะโตถะติสะขณะเราโตถะขณะวาระลูกอดลูกเวที่มาโตถะติสะแต่จำลูกเป็นนาดีวาระดีใช่ไหมขณะยังไม่ดองอ่ะขณะยังไม่การองอ่ะติชาแล้วเส้นนี้จะยาวเบลอที่มาจะอินปาลีโอสุวาระเลลุเอตัววิเออดาสวยตู้เลยเว้ยนะแต่ว่าเราตู้ดาติสาเลี้ยวเก่าดอกไหมนะเก่าเย็นที่มาจ่ายเองส่วนเราด้วยเลยไหมตู้ดาติสาวาระโอ้อธิการเก่าพยาอะไรเนี่ยนะเก่าพยาเบี้ยปีรอมานะตู้เย่ตู้ดาติสามูลาเสกาจ่ายตู้ดาติสายาระเนี่ยสาธุมาดีดีลูลูตู้วาวีสระเลี้ยวเชื่อมเอ๋บเออดาสวยส่วนเรานะตู้เลยบ้านเนี่ยสามทุกข์ติสาเนี่ยสาจิเรากาดิสานิสามีสุปาลีโรยินยานันบันเนเซบนักคุลงเวสวรรค์ทงสันดังเชียงยี่บามีเราดีเวก้าอนุลงชิเมดีเวก้าบิสเนย์บบิสเนย์เลียจะรับยินยานันบันเนเซจีบเราด่าสุมันว่าประชาชนชิมาสุนนเนเซสุอนุลงมาลีสุอนุลงมาลีเวกงสุเลยกงมีสุรมาดาเลมในปาลีโรสุยินปันแนดีมาไม่จองสินะเราด่าสุยินมาโทคันนะบราดอรณะเนี่ยไม่ดูหรอกพอมาตรงอ่ะยีได้ปုံซันเนี่ยไม่ดูหรอกมาจะโทคันติสาอလုံးไลน์เนี่ยโทคันติสันดีนะพี่รอมาติเปลี่ยนหลั่นมีโอ้อุฏฐิตาลีสู่ตรงอ่ะหมัดท้าดุเว้ติสาทุกขติสันดีบ่ดูเลยนะดาลีเนี่ยตัวมาแกถ้าสู่หัวแกก็จะหน้าดิเทไลบ่หน้าตินาดุขันนาติสันติบ่เนาะตัวเอพิเศษในเลยจ้าเนี่ยนาติสานาดุขติสันติบ่ไอ้ดาลีเนี่ยตัวจีอ่ะเนาะไอ้ดาส่วนดุขันติสันติเนาะดุขันติสันติเลยดิโอ้ชาวรูปมามีเลยไหมข้าหน้ายังไม่ดูรองอ่ะเลยตู้อามันดาเนี่ยอยู่ไรได้ค่ะมาดุขันติสันติอ่ะทุกข์ดิติสามีตะโลเนี่ยอยู่เย็นเนาะဒီမှာရမယ်တရားလေးဒီเนาะအဲ့တော့ဒုက္ခံတစ္ဆံတိလေးဒီဆိုတော့ဟိုမှာတော့အနော်ဗရသောရဏတော့အဗရသောရဏမူလာစက်ကမှာယူတဲ့အမန္တာနဲ့သွားတူလိမ့်မယ်ဒါကြောင့်သူဒီလဲပါပဲလေကာယီကဒုက္ခနဲ့စေတသိကဒုက္ခလေးကိုပဲပြန်ပြီးတော့ကောက်တော့မှာเนาะအဲ့ခါကြာရင်ဒါလေးဒီစိတ်ထဲမှာကာယကဒုက္ခစေတ္တိကဒုက္ခရားကြီးလို့မှတ်ထားလိုက်ငါတူလေးอ่ะအဲ့ဒါဆိုဝင်လာမဲဟာကိုလည်းပဲအထွေထူးမရှိဘူးဝင်လာမဲဒီရာလေးဒီအိုးကျွန်တော်တို့ခန္ဓာရမိုက်တုံးအလိုပဲသစ္စာဒုက္ခသစ္စာတိဆိုရင်လေတူလေးဒီပါဖြစ်မယ်เนาะဘာလေးကိုယဉ်ယူမလဲဒုက္ခသစ္စာပေါ့တူလေးဒီလည်းဝီပင်လိန်လေးဖြစ်ပါတယ်နှစ်ဖက်ရအော်ဒုက္ခသစ္စာလေးဒီဒုက္ခသစ္စာဒီသစ္စာလည်းမြည်တယ်ဒုက္ခသစ္စာလည်းမြည်တယ်ဆိုတော့နှစ်ဖက်ရလေးကိုအရင်ဆိုလိုက်တာဖြစ်တဲ့အတွက်ကြောင့်သွားပါဖြစ်မယ်ဒုက္ခသစ္စာသူကြတော့သစ္စင်စေဝါပေါ့နော်သစ္စင်စေဝါဒုက္ခသစ္စင်စာ
ช่างเอ๋ยแม่อวาดีตานี่อวาดีตาจ้ารู้ตัวนะจะเพียรหรือเพียบอะไรอวาดีตาทุกข์ที่สารมีทุกข์ที่สารไม่มีหรอกทุกข์ที่สารมาแต่ว่าจะเนี่ยหาลีเพียรจ้าจะนาลีที่ที่สารมีเลยที่สารทุกข์ที่สารไม่มีอุณาทุกข์ที่สารดีรู้สมานะเอตาลีจะคู่ที่แบบกันดีรู้บ่นะเอหัวมาจ่ายเนาะนะแต่ว่าเราญาติเมียนั้นตรีธาไม่เลยไหมทีนี้อาลีที่การเนบยังเลยที่มาตรีธาไหมเนาะทุกข์ถ้าเป็นดาวะอวาดีตาเอาข้าลีเลยนะถ้าสุบาลีติสารมีเยติสานาดุขันติสาปีเองตัวเองเป็นเสน่ห์เลยตัดแต่ทั่วเลยตัวนักขุนลงมาหอบผู้ดุขันเลยมาหอบผู้ติสาเลยมาหอบผู้นะถ้าจำเลยดูจ้ารอดุขันสาติสันสาถ้าเป็นเจ้าวะไอ้มายาก็เอาเบี้ยงตัวเลยไหมเนาะอวาติตาอวาติตันบ่อาทุกข์เนี่ยทุกข์เนี่ยจะตัวอวาติตันที่เจ็ดเดือนเบี้ยงไม่ทันยี่ระมาเนี่ยรู้เนาะน้าเสวะทุกข์น้าสาติสันน้าสาติสันแต่ถ้าส่วนยังตัวเราบ่เลยถ้าลิ้มยังไล่ดาวเนี่ยดีบีน้าถ้าลิ้มไปแต่ถ้าส่วนยังสรุปทีมายาก็เลี้ยวทีเชื่อมาลงมาตัวพระดอร์น่ามาได้อยู่พี่ก้าวท้าบีบีพี่เด็ดเดียวจ้ะแกรู้เสียมาอีกเลยมีอาเจมัวจ้ะตีได้ไม่ได้เฮ้ยโน่ที่อามานาเลี้ยวก้าวพี่อาบาสุนทาวสุนทราพี่ก้าวพี่อาไหมทำไมอุเซียรอยเอสเอามาจ้ะรู้เชื่อมาพระดอร์น่ามาก้าวลาวพี่เด็ดเดียวจ้ะตัวบาลีเนี่ยไปกองไหลเลยนะเราจะมาบาลีเราเลี้ยสุจ้ะดูขันติสันติอามันดาติสาดุขะติสันติดุขะติสันติสินเสวะดุขะติสินสาอวาติตาติสานะดุขะติสันนะถ้าสิดาลิโอก็ตรงมั้ยဆိုရင်อนุโลมบุษาตันเนฐานปุญญิอยะกากายกดุขะเสติกดุขะยาอีโหลไปก้าวไล่တော့တယ်တကယ်လို့အပြည့်ရေးရမယ်ဆိုတော့တီးပြီးသားလေသူ့ကိုအပြည့်ရေးပေးလိုက်ပေါ့ဒါဆိုအပြည့်ရေးမယ်ဆိုရင်တော့သူဒုက္ခသာကုတ်ကာယဝိညာဉ်၌ရှိသောเวทนาหุสุอะโดกายิกะทุกข์รสมุฤณะရှိသောเวทนาหุสุอะโดเจตติกะทุกข์ยาอิสระလေး ਨੇ ยีมาဒါမဲ့ဒီမှာဆရာတော်ရဲ့စာအုပ်မှာအတူပဲកောက်လိုက်ဒီကိုတိပြီပေါ့ရှေ့မှာဗရာသောဒနာဟောဗရာသောဒနာမူလဆက်ကမှာဟောยีလာပြီဖြစ်တဲ့ရောက်ဒါကိုချဲ့မยีတော့နော်ကဲဒါဆိုရင်သူ့ရဲ့ပฏิโลมาလေးနော်ပฏิโลมาပု္ပ္ပာဒံနိဋ္ဌံပု္ပ္ပိအရာကအရင်လိုပဲဒါလေးဒီရှေ့ရလိုပဲဒုက္ခသစ္စာมาดาบาเนาะติสา3บายาอีพี่เห็นตุเล่2แพยะทุกข์ติสาเลยาอีเนาะตันตยากะนอกตายาอีสุบรดาสู่เล่มเเบาะดิเบ้กะดาเนาะปยัตนาไม่ชิวแกโหเบ้เนาะแน่ๆเลยเปียงแม่เนี่ยแกดาซื่อยดิเบ้เลี้ยวสู่จีอองปิสะเนนาทุกข์นาติสันติทุกข์ทะเปตวาอวาเตตาติสสานะทุกขังติสสานะคุโลหมอบุทุกขินสะติสินสะทัพพิตวาอวาเตตังนาเสวะทุกขังนาสะติสสานาติสสานาทุกขะติสันติอามันดาเนาะแกไอ้แบบคลีโอซอรุก้าวได้ขาจายดาซอยินซอรุก้าวดอกมั้ยเนาะก้าวได้ขาจายดิมาดิเบ้ก็รอบีบีดาลีโออยู่รอมั้ยเนาะทุกขังทัพพิตวาอวาเตตังสระดิสรุปดีมาทุกข์ดีทุกข์นี้ดีกว่าแลกายิกทุกข์เสตติกทุกข์มะตะบาดีมาตริทาอ่ะมั้ยเนาะทุกข์ทัพพิตวาโลไปไปทาดาสิงตู้โกกได้คามากายิกทุกข์เสตติกทุกข์มะตะบาติสสา4บาดีมาเนาะติสสาตริทาတော့ตู้จักขุมาตู้มาตริทามาติสสา4บาตาลีก็จะมาเจลีปะตาเลยยาอีพาจองเอ๋เนาะဒီမှာဒီဒုက္ခလေးနှစ်ခုပဲကျင်လိုက်တာเนาะဒုက္ခလို့ခေါ်တဲ့ဒုက္ခဒုက္ခလေးဖြစ်တယ်กายิกဒုက္ခစေတသိกဒုက္ခဒီပါလဲเวทนาစေတသိกเนาะเวทนาစေတသိกဒီဒီติสสา4ပါးထဲမှာပါနေတဲ့เวทနေခန္ဓာရဲ့အစိတ်အပိုင်းလေးပဲเนาะသူတို့စိတ်ကလေးဦးနာကျွန်မရှေ့မှာတော့ရှင်စိတ်ကလေး3ခုမှာပဲရှင်တော့ဆိုเวทนาကျန်တယ်
ถ้าจังเลยตูดีที่สามไม่ยอมเลยล่ะนะกายกาดูกาเสียดกาดูกามาเดวะที่สาเลวายาอีนะตาเลดีตรีชาเนปีรามาทีน่ะเพียร์ดูเข็งซาที่เส้นซาทับเบ็ดเอาวะนะเออที่มาเลวสังเกตุเลยดูเข็งซาที่เส้นซาทับเบ็ดวะที่สาลงอ่ะไม่ใช่หรอเจ้าล่ะตาเลนี่มาตูดีดูข้าเลยมาบ่าวดูข้าเลยมาหูดีที่สาเลยมาหูดูสิเรียที่สาดีจะคู่มามาบ่าวเราจะบ่าวเวชหรอไหมที่สาวีโมถ้าเสียเงินว่าสมรสีสีมาลงว่าผู้เป็นอามันดาลงว่าอยู่ชาเลยนะที่สาวีโมพี่ดอแม่เสียดูบ้านนะเสียกูพ่อเสียดูบ้านตรงเสียขอนเนียงที่อาบารายุกเดือดอุตสาหยุกนะกูปีนี้ยาอีดาลีพี่ว่าไม่好比เนาะดาลีดีกว่าเลยดูเข็นซาที่เส้นซาก็ว่าเป็นมาลูลินเนี่ยเปลี่ยนเส้นซาที่ซาจะบ้าไหมมาบ้าหรอมาบ้าหรอสุภาพี่ที่ซาวีโมนะยาอีแต่ในยาการเอาตายยาอีพอเปลี่ยนเปลี่ยนเก่าเปลี่ยนไหมเนาะแกถ้าสุดที่เบิกเอาหน้าที่ซาลีดีประตูเนี่ยตัวดูเลยที่จะไปยาลีเนี่ยตัวดูเลยจะเปลี่ยนเยี่ยนเยี่ยนเลยปฏิโลมาละกองยาอีเนี่ยเชื่อยา好比เนาะเดี๋ยวอามันดาวตีดันเปลี่ยนยีเฉินเลยดาวเวเปลี่ยนยีอะไรเดี๋ยวจะเสียสละพิเศษในเพื่อกูก้าวจีอาอ๋อนะพิเศษในอนุโลมาบูชาแต่ในทางบูอีอายาค่ะกายก็ดูค่ะเศรษฐีก็ดูค่ะมาเดี๋ยวว่าที่สาลีบายาอีดาวก็ยังที่สาวีโมพี่ตัวแม่เสียดูบ้านเนี่ยเสกูพูดเสียดูบ้านตรงใจคนในที่อาบาราพี่ตัวอุรุษายุกลันทักคู่พี่เนี่ยเลียยาอีตันเดียกาโนตายาอีปฏิโลมาละคองยาอีเนี่ยจางยีเฉินเลยยีไม่ยีเฉินปฏิโลมาบูชาอันเนี่ยอันตันได้ทำบูยาปฏิโลมาบูชาอียากาจางมีอามันดาวปฏิโลมาบูชาอียากาที่สาวีโมพิจดอแม่เสียรบันนะเสกุปเสียรบันตรงเสกุปเนียงที่อาบาราพิจดออุรุษายุนักคุณนายกลันนักคุณเนี่ยปีนี้ยาอยู่ตัดตาคุยยีเลยยาเลยปฏิโลมาละคองยาอีเนี่ยจางยีพระเจ้าเลยจู่นี่ลูกถ้าส่วนที่มาเอาคลีมาพระเจ้าที่สาธุมาจังเลยสิเสียดูเยสาวแต่สมัยสาวสามีน่าเสกของเอาลีมาเชื่อท่าไปกายก็ดูกาเสียดก็ดูกาเจียนผู้เจ้าที่สาโยมาดูเอาพระเจ้าเลยกายก็ดูกาเสียดก็ดูกาเรดีดูกาที่สาเรียบาลีเลยตัวเวทนาดีมาลุนะเวทนาเสียดได้ลีดีมาลุแต่ควายทุลุไม่ยาวว่าจานเดียวเวทนาดีนกไล่ไปแม่เลยทุกข้าจานเดียวมาไม่รู้พี่บาลีว่าเอ็ดาสโลเชนดาดีบาลีทุกข้าที่สาทุกข์จะมาเรียบร้อยดีโตด้าที่สาวาระเนาะแล้วถ้าเกิดลูกมีเสมาดมาจะขาดเรียบร้อยเลยเนาะเดียร์เลี้ยวถ้าเกิดลูกโตด้าที่สามูลาเสก้าสุช่วยทุกสิบมาที่แม่ตีที่ใจไม่ลำมาเลยที่มาจะรอบาลีวันลำเลยนะทีมาดูข้าที่สารมาบารอบที่สาเนี่ยมายาลีมาบารอเป็นเนี่ยทีมาดูข้าส่วนทีมาตมุริยารุนะนิยรารุนะเมฆารุที่รู้เว้นตัวมาทีเอาทีนี้ยาลีมาสาทูบีรอเว้นตัวมาเวชีทำรู้เสียเราเยสเอามานะเสกมูลาเสกเอามาพิโอรอทำไม่กลัวลุ่มีเนี่ยไม่บ่ทีเวจานเลยท้าเวลีทีเวก้าที่เว้ามาเลยที่นี่อะไรเว้ยเปียงว่ามาจะเนี่ยที่สาลีเปียงว่ามาสิเนาะแต่ถ้าเส้นสมาถ้าจำรู้จะรู้อีสาวได้ต้องถ้าที่สาวาราลิวเว้ยเปียงเมย์บ่ไอ้มาเลยเว้ยที่อาทิตย์เนาะที่นี่มาตรีชามาที่นี่กายก็ดูข้าเสด็จที่ก็ดูข้ามาถ้าว่ามาที่สาลีว่าสิเลยแต่ถ้าเส้นไอ้ปาลีโอลีสุราโรกุสารุสุเรได้ไหมเนาะดูข้าที่สันดีอามันดาเนဒီဘက်ကလည်းအခုဆရာတို့ဆိုတဲ့အတိုင်းပဲဆိုတယ်ဆိုတော့ထွေထူးမရှိကဲအဲ့လာပြရနဲ့တမှုတရောတမှုတရနဲ့လာမယ်နော်အဲ့ကျရင်ပါဠိတော်မှာတော့ပေယလာတွေနဲ့ခံတယ်ပေါ့ဒါပေမဲ့ theory ကြတော့ဆိုတော့ပါလေရှင်းရပါပေါ့နော်ပါဠိတော်မှာသာပေယလာတွေနဲ့ခံဆိုတာဟော theory ကတော့အပြည့်ပြန်ရှင်းတယ်ပေါ့နော်အဲ့ဒါဆိုတမှုတရနဲ့သွားကြည့်အောင်နော်ဒုက္ခနေရာမှာဒီမှာတမှုတရားပေါ့တမှုတရားမူပေါ့တမှုတရားသစ္စာမူပေါ့သမျက်နှာ18ရောက်ပါရဲ့နော်ညီမရဲ့စာသမျက်နှာ18မှာအဲဒါဆိုရင်တမှုတရားလေးနဲ့တကယ်လို့ဒါပါဠိတော်အပြည့်ဆိုမယ်ပေါ့
ดีเว้ยก็บาผิดว่ะนะเนาะแล้วอะไรดีปัญญานำไปคนนั้น20มาเว้ยเนาะดีปุ๋นนำไป20เนี่ย21ออกมาเว้ยคนน่ะติสาริอยู่ทุกคู่เช่นပြောล่ะสรดีเว้ยมาตะมุเดยอติสันดีบ่เนาะตะมุริยอติสันดีดีเว้ยจ้ะတော့บาแล้วตู่เว้ยเนาะตัวตุฑะติสาสรโหเว้ยคลีอ่ะจ้ะတော့แล้วเว้ยติสาตะมุริยาติสันดีบ่ดีโลเล่ဖြစ်ပါဒါဆိုဒီဘက်မှာเนาะဒီမှာဘာဖြစ်သွားမလဲနာသေနာတမှုရိယနာတမှုရယောပေါ့เนาะနာတမှုရယောနာသစ္ဆန္တိပေါ့ဟိုဘက်ကတော့နာသစ္စာเนาะတကယ်ဆိုရင်နာသစ္စာနာတမှုရိယติสันติบ่ดีโหลล่ะมาหอกก็ดิสว่าไล่เปลี่ยนยีไปมั้ยเนาะเอ้อถ้าสมมุติดิเบิกก็ตมุริยอติสันติเลยเนาะตมุริยอติสันติเลยอ่ะแหละอามันดาเว้ถั่วมั้ยดีอามันดาเลยดิสรุปชื่อมาตรงอ่ะตีปีดาเนาะดีอามันดาเลยดิบาเลยเนาะตมุริยะเนี่ยสายเนี่ยตมุริยาตามัญญะแลป่ามั้ยเนาะตมุริยาติสาแลป่ามั้ยดีตมุริยอဆိုတာมาဒါဆိုရင်တမုတ္တမုရိယတာမညတမုရိယသစ္စာယာဤနဲ့ယူတော့မယ်အဲ့ခါကျရင်လဲတမုရိယသစ္စာကိုတမုရိယတာမညကိုအရင်လိုအကျဲချက်မရေးတော့ဘူးရှေ့မှာတည်ပြီးသားမလို့တမုရိယတာမညတမုရိယသစ္စာယာဤနဲ့ပဲပြီးသွားလိမ့်မယ်ကဲဒါဆိုဒီဘက်ကဝင်လာမယ်သစ္စာတမုရိယသစ္စာတိလေးတိဖုံးဆံအတိုင်းဝီပင်လေးလေးနဲ့ပဲဟောတော့မယ်ပေါ့နှစ်ဖက်ရလေးဟာတမုရိယသစ္စာသစ္စံစေဝเนาะတမှုရိယသစ္စံစပေါ့ဘဝဒေတာသစ္စာနာတမှုရိယသစ္စံဆိုပြီးတော့ဒီလိုမျိုးလေးဟောมาပေါ့เนาะဒါဆိုလို့ရှင်ဒီမှာလဲအရာကောက်လေးဒီဒုက္ခနေရာမှာဗာလေးပြောင်းပါမယ်တမှုရိယပေါ့ဒီမှာလဲတမှုရိယပေါ့ဒီလိုလေးပြောင်းပါမှာเนาะအဲဒါဆိုဆိုတော့ဒီဘက်လေးကိုအရင်ဆိုကြည့်အောင်တမှုရယောသစ္စံဒီအာမန္တာသစ္စာတမှုရိယသစ္စံဒီသမုဒိယသစ္စာသစ္စင်စေဝသမုဒိယသစ္စင်စဘဝဒေတာသစ္စာနเนาะသမုဒိယသစ္စံပေါ့เนาะအဲ့တော့ဒါလေးနဲ့ယူပါပါအဲ့ဒါဆိုဒီဘက်လေးကိုကောက်ကြည့်အောင်ဒါဓာကြီးကိုအကျေပြမချဲ့တော့ဘူးเนาะကိုကတိနေပြီလို့ဇာတိယဆရာတော်ကြီးစာအောင်မှာเนาะအနုလောမပု္ပ္ပစာတဏိဌံဘုံကြီးအရာကเนาะအနုလောမပု္ပ္ပစာမှာဒီမှာနှစ်ရေးထားတာတတိယအလူလောမပု္ပ္ပစာအရာကားနဲ့ပဲရေးတော့လေဘာကြောင့်လဲအာမန္တာမလို့เนาะဒါအရာကားဆိုရင်အနုရောမပု္ပ္ပစာအရာကားဆိုရင်နောက်ကတန်တရား၎င်းညာယူပါထဲ့เสียမလို့ဇမခုနပြောလို့အနုရောမပု္ပ္ပစာတဏိဌံပုံဤအရာကားနဲ့ရေးရင်တော့သမုဒိယတာမညာသမုဒိယသစ္စာယာဤတန်တရား၎င်းညာယူရေးရမယ်ဒီမှာဆရာတော်ရေးထားတာလေးကြည့်လိုက်သမုအနုရောမပု္ပ္ပစာအရာကားဆိုတော့ဒီအာမန္တာလေးရဲ့အရာကိုတန်းရေးတာဖြစ်တဲ့ကြောင့်သမုဒိယတာမညာသမုဒိယသစ္စာယာဤဆိုပြီးသွားရင်နောက်ကဘာမှထည့်เสียမလို့တော့ကဲပฏิလောမကြရင်ဆောရတိပြီးသားလေးပฏิလောမပု္ပ္ပစာတဏိဌံပုံဤအရာကတဖဲရလေးရင်ကောသမုဒိယသစ္စာမှတပါသစ္စာသုံးပါယာဤเนาะအဲ့တော့ဒီမှာအနည်းလေးကြရင်လေသမုဒိယသစ္စာလဲယာဤတန်တရားကနောက်တာယာဤဆိုဒီဘက်ကအထွေထူးမရှိဘူးအဲဒီဘက်ကလေးเนาะဒီဘက်ကလေးကိုဆောရပြောတော့မယ်နာသမုဒယောเนาะနာသမုနာသမုရောနာသစ္ဆံတိကြရေเนาะဒါလေးဒီပါဖြစ်မယ်သမုဒယံထပိတဝါအဝတိတာเนาะသမုဒယံထပိတဝါအဝတိတာသူလေးဒီပါဖြစ်မလဲเนาะသမုဒယသစ္စာနာသမုဒယောသစ္စာเนาะတာသစ္စာနာသမုဒယောသစ္စာဤရင်နှစ်ဖက်နော်ဒီနှစ်ဖက်ရလေးကြတော့ဒုက္ခနေရာလေးပါဖြစ်သွားမယ်သမုဒယင်စသမုဒယင်စသစ္ဆင်စထပိတော်ဝါအဝတိတာနာစေဝနော်နာစေဝဒီမှာပါဖြစ်သမုဒယောပေါ့နာစေဝသမုဒယောနာစသစ္စာနော်အဲ့တော့ဒီလိုလေးဝင်သွားမှာဟိုဘက်ကတော့နာသစ္စာနာသမုရိယသစ္စံဒီအာမန္တာပဲ
เอ้าซื้อดีเว้ยช้างเลี้ยวจีละตะมูเทียนทับเป็ดตัวเนาะทีมาจ้าเองตะมูเทียนทับเป็ดตัวอวาเตตาเนาะทีจ้าเองเนาะตะมูเทียนเลยดีตะมูเทียนดีตะมูเทียนตามเนี่ยเลยตะมูเทียนเอสามีเลยนั่นก็ตะมูเทียนเอสากูแรงเลยตะมูเทียนเข้าใจเนาะถ้าจ้าทีมาอยู่อะไรดีบ้านเนี่ยเลยตะมูเทียนตามเนี่ยตะมูเทียติสามาดบาเราดีมาตะมูเทียติสาลีบาจีนอ่ะเราไม่ท่าจำไม่รู้ตู้จารอบาเลยเย็นรู้ไหมติสาตองบาเอาคนน่ารู้อ่ะฮะโอ้ในทุกข์รู้อ่ะเราดีมาเจอในอากาศก็ทุกข์สิ่งที่ก็ทุกข์ลีเวจีนเนี่ยด้วยจ้ะติสาลีบาดีมาจารอตะมูเทียตามเนี่ยตะมูเทียติสาบาจีนเนี่ยน่าด่าเลยตะมูเทียสิติสาตองบายาอีแกดีญาลีญาลีที่คนน่ะสอนรู้สู่แต่ตมุติยินสติสินสสู่เลยติสาตะบามาไม่ย่าหรอกถ้าสู่บาเลยอีนใดมั้ยชื่ออะไรรู้เว้ยติสาวีโมผิดเด้อแม้ไสฑุบัน29โพไสฑุบัน39อนินทรียบัตรายุผิดတော့อุตุสกะละยุ2คู่ปัญญาดาอีนใดมั้ยยาอีบ่เนาะเออถ้าสู่ปฏิโลมะละกองยาอีเนี่ยเยดาลีปฏิโลมะละกองยาอีเนี่ยเยเลยยาเลยตู้ตะตะนะปฏิโลมะปุษาอะยาคาเสร็จแล้วดาวเยเลยยาเลยโอเคถ้าสู่สมาดีเวลีสู่ปะบามั้ยนาตมุเตยอนาติสันติตมุเตยันทัพเปตวะอวาเตตาติสานาติสานาตมุเตยอติสาตมุทิยินสาติสินสาทัพเปตวะอวาเตตา2คู่ลงหมอกนาเสวาตมุเตยอนาสาติสานาติสานาตมุริยะติสันติอามันดาปิสะเนอนุโลมปุษสาตันเนฐานปุญีอยากาตมุริยะตามัญญะตมุริยะติสาหมะตะบาติสา3มายาอิพี่เองณเพยะลีอาติสาวิมุขผิดดอเมสิทธุบัต29ผู้สิทธุบัต39อนิจยบรายุผิดดออุรุสกะละยุ2คูปัญญายาอิตู่ตะตะเยเจนปิสะเนปฏิโลมปุษสาอยากาติสาวิมุขผิดดอเมสิทธุบัต29ผู้สิทธุบัต39อนิจยบรายุผิดดออุรุสยุ2คูปัญญายาอิเยแลยะแลตั้นพี่ดอปฏิโลมะละกองยาอีเนี่ยยีเลยยาเลยป่ะเนาะแล้วดีมาจ้ะเยออกเคลมาตมุริยะจะတွေ့ล่ะရှင်းเนี่ยคุณะตรงอ่ะတော့กายิกทุกข์สิทธิกทุกข์เว้ยเนาะทุกข์ทิศสามาตรงอ่ะတော့ไอ้2คู่นี้เว้ยจินลูกทิศสา4บาอย่าจั่นแกดีมาจ้ะတော့ดีตมุริยะทิศสาอีโหบาရှင်းได้ด้วยจ้ะทิศสา3บาเนาะเจตายาบาတော့เลยสานี้เนี่ยရှင်းทาจินဖြစ်ပါတယ်เออถ้าซื้อเองซอรัวตมุริยะติสสาหมู่ปี้ตัวไปเนาะพี่ออกมาบาลีรอสูนี้เลยถ้าก็อเปี้ยซมรัวสู่ท่าราเออถ้าซื้อตมุริยะปี้ยินบาล่ะมั้ยนิยอระนี่แน่20เยออกมาเว้ยเนาะดิตมุเตยอสุดในญาลีมาซอรัวบาเปียวมั้ยนิยอรอนิยอรอติสสันติติสสานิยอระติสสันติดีโลตัวมาဒီဘက်ကြာလဲနာနိယောရောပေါ့နာနိယောရောနာသစ္စံတိဟာနာသစ္စာနာနိယောရာသစ္စံတိဒီလိုလေးသွားပါအဲဒါဆိုဒီမှာလဲပါလေအာမန္တာပဲနော်အဲ့မှာတတိထားပါဒီအာမန္တာလေးဒီနော်နိယောရောနာဒီမှာအာမန္တာသူလဲအာမန္တာဒီဘက်ကတော့ဒီတိုင်းပဲနာသစ္စာနိရောဓသစ္စံတိဆိုရင်ဝိဘင်းလိမ့်လေးဖြစ်တဲ့ကြောင့်နိရောဓသစ္စံပေါ့နိရောဓသစ္စံသစ္စင်စေဝနိရောဓသစ္စင်စဖြစ်သွားမယ်အဝါဒေတာသစ္စာနာနိရောဓသစ္စံနော်ဒါဆိုဒီမှာလည်းပဲနိရောဓလေးပဲပြောင်းသွားမှာနိရောဓသစ္စာမှတစ်ပါးလေးနဲ့ပဲနော်ဒီလိုလာမှာဘယ်ဟိုဘက်ကပြည့်စက်နေလေးဆိုတော့ပါဠိတော်ပဲရင်ပြောလိုက်မယ်နော်นิยอรันตมุติยาญาณนี้บาผิดวะมั้ยนิยอรันทัพเปตวะอวาเตตาติสสานานิยอรอติสสาอ๋อဒီမှာนิยอรินสะဗောဒါလေးอ่ะ
ตมุริยาเนี่ยมานิยอเรนซาอะเตเซนซาทะเบรวาติดานาเสวานิยอรอบ่นะนาเสวานิยอรอนาสะติสาเนาะเตียาลีก็รอนาติสานานิยอระติสันดิอามันดาเนี่ยตวาเลยแกดีเนี่ยจ่ายเลยเว้ยเราเปียงน่ะนี่เปียวมั้ยบ่แล้วสิดีเว้ยเลี้ยวยินจีละဒီမှာဗာလီနဲ့ပြောထားလဲဆိုနိယောရောသစ္စာတိနော်သစ္စာမြည်တယ်လို့မေးတဲ့အခါကျရင်သစ္စာအဲ့မှာဗာလီပြောလဲဆိုအရင်တော့ဆိုရင်တော့ဆရာတို့ဟိုအနေပေါ့ဒီကနသမုဒိယမှာကျတော့ပြဿနာမရှိဘူးသမုဒိယတော့သမုဒိယတာမညာနော်သမုဒိယသစ္စာယာဤဆိုတာလေးဒီသမုဒယောသမုဒိယသစ္စာဒီကတော့နော်သူတို့ဒီပါလဲသမုဒိယမြည်နေတာဟောနော်ဒါကြောင့်လို့ဒါလေးကိုတိုင်ရယ်ဒီကြရင်ကြတော့နိယောရောတစ္ဆန်တိကြဒီမှာတွေ့လိမ့်မယ်ဝိသေသနာလေးမှားထားတယ်။ဒါအရင်လိုနိယောရတာမညာနိယောရတစ္ဆာယာဣလို့မရေးဘူး။နော်ဒီနိယောရတာမညာလေးကိုရှေ့ကနေဝိသေသနာမှားပြီ။သူဒီနိယောရတာမညာမှာမှတစ္ဆာထိုက်တာနဲ့တစ္ဆာမထိုက်တာပြန်ခွဲလိုက်တယ်။နော်ဒီမှာနော်ဒါတုဒ္ဓတစ္ဆာကြမှာအရှိမာတွေမှာဗဒသောဒနာတော့ဒါတွေမပါတစ္ဆာထိုက်တော့ဒီဟာလေးဒီဝိသေသနာလေးပါလာပြီဘသူ့လေနိရောဓတာမညာလေးမှာတစ္ဆာထိုက်တဲ့နိရောဓတာမညာကိုပဲယူတော့မယ်ဒါဆိုရင်ဒီအာမန္နာလေးဒီတစ္ဆာထိုက်တော့နိရောဓတာမညာနိရောဓတစ္ဆာယာဤနဲ့ကောက်တယ်နော်ပြီးရင်ဒီဘက်ကကြတော့ထုံးစံအတိုင်းပေါ့နော်ပတိလောမဘုษาတဏိဌံဘုရေရကနိရောဓတစ္ဆာမှာတပါးတစ္ဆာသုံးပါးယာဤနိရောဓသစ္စာလေယာဤတန်တရားကနောက်တာယာဤနဲ့ဇဝတာလေးကိုပြင်ပြောမယ်နော်ကဲဒီဘက်ကြရင်နော်ပါဠိတော်လေးကနာနိရောဓနာသစ္ဆန္တိနိရောဓနိရောဓံထပိတော်ဝါဝါဒေတာသစ္စာနာနိရောဓသစ္စာနိရောဓင်္စသစ္စင်္စထပိတော်ဝါဝါဒေတာနာစီဝါနိရောဓနာစသစ္စာနဲ့ကောက်တဲ့အခါကြရင်တော့ဒီမှာနိရောဓံထပိတော်ဝါဆိုတော့နော်အခုနတော့လိုပဲနိယောဓကအကုန်ပါမယ်နိယောဓတာမညာနော်နိယောဓလည်းမဟုတ်ဘူးသစ္စာလည်းမဟုတ်ဆိုနိယောဓတာမညာနိယောဓသစ္စာမှားတပါသစ္စာသုံးပါးယာပြီးရင်ဒီနှစ်ဖက်ရလေးဟာသစ္စင်စာလေးပါလာပြီဆိုပြသစ္စာလုံးဝမရတော့ဘူးဆိုတော့ပါပဲသစ္စာဝိမုတ်ဖြစ်တော့ ਨੇ ဒီလိုပဲရှေ့ရပုံစံနဲ့ပဲကောက်မယ်နော်အဲဒါဆိုရင်ဒီမှာဆရာတို့ဒီအာမန္တာလေးရလေပတိလောမ၎င်းလာကြီးနဲ့ရေးလဲရတယ်ဟဲ့ဒါဆိုကျမတို့ပြည့်စံဒါလေးကိုပြီးတော့မှဒါလေးတောင်တည်တံ့ရှင်းပါမို့နော်အခုဒါဆိုအရာကောက်တွေ့ပြီဒီဘက်ကကောက်ပြီးသွားပြီဒီမှာထူးလာတာလေးဒီပါလေတစ္ဆာထိုက်တော့ယောရတာမညာလေးဝင်လာဒီဘက်မှာတော့အလုံးမဟုတ်ဘူးဆိုတော့နော်နာနီရောနာဒီသစ္ဆန်တိဒီအနုလောမလေးစကောက်ပြည့်စံနဲ့အနုလောမပု္ပ္ပာတဏိဌံပုံရေရကနိရောဓတာမညာနိရောဓသစ္စာမှတပါသစ္စာသုံးပါးရနှစ်ဖက်ရလေးကထုံးစံတာသစ္စာဝိမုတ်ဖြစ်တော့မစိတ်ဥပ္ပတ်29ဖို့စိတ်ဥပ္ပတ်30ခွန်အနေဉ္ဇီယပါရဖြစ်တော့ဥပ္ပဇာယုတ်ကလနှစ်ခုပညာယာဤတန်တရာကနောက်တာယာဤပတိလောမ၎င်းယာဤတန်ရေးမယ်တန်မရေးခြင်းလဲပတိလောမပု္ပ္ပာအရာကဆိုပြီးတော့ဒါရေးလဲရတယ်ဟုတ်ပြီနော်ကဲဒါဆိုရင်ဒီမှာအောက်မှာရှင်းနော်ဒီရောရတာမညာထဲမှာဒီထဲမှာကဒီနိယောရောနိယောရောသစ္ဆန္တိလို့မေးထားကြအောင်ဒီထက်မှာသစ္စာထိုက်တာကိုပဲယူတယ်ဒီနိယောရတာမညာလေးမှာသစ္စာထိုက်တာလည်းရှိတယ်သစ္စာမထိုက်တာလည်းရှိတဲ့အတွက်ကြောင့်ဒီမှာဝိသေသနာလေးမှားထားပါတယ်တဲ့သစ္စာထိုက်တော့เนาะအဲ့တော့သစ္စာထိုက်တော့ ਨੇ ဘတ်တယ်လို့ဆမနုစာဆမနုစာမျက်နှာ20မှာကြီးလိုက်သစ္စာထိုက်တော့နိယောရတာမညာနောက်မဲကားကြလဲလာအောင်မယ်နော်အဲ့တစ္ဆာထိုက်တော့မေဃတာမညဆိုပြီးလာအောင်မယ်ကဲဒါဆိုရင်ကျွန်တော်ပြောပြီတစ္ဆာထိုက်တော့ဆိုတာလေးကိုယူရောမယ်ဆိုရင်ငခိုတော့ကကျွန်တော်ညောရတာမညလေးကိုပြန်စဉ်းစားလိုက်နော်ဒါဒီပြန်ရှင်းရတယ်ပေါ့ကဲညောရတာမညညောရတာမညလေးကိုပြန်နှွေးကြည့်လိုက်နော်အဲ့ကျွန်တော်ညောရတာမညလေးကိုရှေ့မှာကောက်တုံးကအာနိရောဓတာမညာဒီဘယ်နှခုရှိတယ်လို့ပြောထားတယ်နော်အဲ့တော့ဒီတိုင်းလေးပဲနောက်ကနာမည်လေးတွေနဲ့ပဲဆိုရင်တထင်ကနော်တထင်ကနိရောဓရှိတယ်ပြီးရင်ဝိခံပနနိရောဓရှိမယ်သမုတ်စေဓာ
นิยอราชิเมนะเดมอสิรานิยอราชิเมปฏิปัตติดาลีมาเปลี่ยนเส้นซาลูกเนาะเปลี่ยนยีไปอ่ะนิยอราชิเมขณะนิยอราสุดรอเนาะทีโลမျိုး5ခုရှိတယ်เนาะအဲ့5ခုရှိတဲ့အထက်မှာသစ္စာထိုက်တာလေးကိုကျွန်တော်တို့ခွဲကြည့်လိုက်เนาะသစ္စာထိုက်တော့นิยอราตามัญญะတည်တဲ့เนาะအဲ့တော့စာမျက်နှာ220မှာကြည့်လိုက်ติสสาไทตินิยอระตามัญญะเมฆะตามัญญะโซติมาโพกะติสสาวิมุขဖြစ်နေတယ်เนาะโพလေးဒီပါလေติสสาวิมุขဖြစ်နေတယ်ဖြစ်နေတဲ့အတွက်ကြောင့်မလို့โพနဲ့ဆိုင်နဲ့เนาะปฏิปัตตตินิยอระတွေ့တယ်เนาะဒီဟာဒါပါလေนิยอระตามัญญะလေးမှာဆရာကကြည်လိုက်เนาะဒါဆိုရင်โพနဲ့เนาะโพနဲ့ပတ်သက်နေတာလေးဒီตุมาရှိมั้ยနောက်တစ်ခါကြရင်ဆိုတော့เมฆตามัญญะလေးဆိုတော့တစ်ခါလေးပြောလိုက်မယ်เมฆตามัญญะဆိုလဲဆိုတော့ခုနကတော့ပြောတယ်ပြင်စင်ဂိန်ကပြင်စရဲ့နောက်တစ်ခါကြတော့အနာအထင်ကြီးကရဲ့နော်အပြင်စင်ပြင်စရှိတယ်အထင်ကြီးကပြင်စင်ကြီးကရှိမယ်အထင်ကြီးကရှိမယ်ပြီးလို့ရှင်ပါလေးရှိတယ်နော်မိษาဇင်ကနော်တကဒဓာရီနဲ့သွားတယ်ပါတဲ့အခါမှာသာတို့အထင်ကြီးကလေးမှာအထင်ကြီးကလေးမှာပါရှိတယ်ဖိုးလေးခုနော်ဖိုးလေးခုနှာရှိတော့အထင်ကြီးကမဲ့ဆိုတာလေးရှိအဲ့တော့အဲ့မဲကတာမညာမှာလေတစ္ဆာထိုက်တဲ့နော်မဲကအနေနဲ့ဖိုးကတစ္ဆာဝီမုတ်ဖြစ်နေတဲ့ကြောင့်ဖိုးနဲ့ဆိုင်နဲ့နော်အဲ့မှာဆိုရင်လည်းပဲအထင်ကြီးကမဲ့သည်တစ္ဆာမထိုက်တဲ့အတွက်ကြောင့်အဲ့ဒါကိုကျင်လိုက်တယ်ဒါဆိုရင်ကျင်လိုက်ရင်ကြံနာသည်ပါဖြစ်မယ်တစ္ဆာထိုက်တဲ့နိရောဓတာမညာတို့တစ္ဆာထိုက်တဲ့မေဃတာမညာတို့ဖြစ်ပါတယ်ဆိုပြီးတော့ယူတဲ့အတွက်ကြောင့်သူဒီအဲ့ကြလို့ရှိရင်ဒီမှာရေးမယ်နော်အခုနိရောဓတစ္ဆာဒီလေးမှာရေးမယ်တစ္ဆာထိုက်တော့ဆိုတာလေးကိုပဲယူတယ်ဆိုတာသူကအဲ့ဒါလေးနဲ့ရှင်းထားတာနော်အဲ့တစ္ဆာထိုက်တော့ဆိုတဲ့ဝိသေသနာလေးမှာတလို့အခုဆရာမနောက်တစ်ခုပြောမယ်မဲ့ခေါ်ကြည့်လိုက်မေဃောတစ္ဆန္တိနော်မေဃောတစ္ဆန္တိတိစ္ဆာမေဃတစ္ဆန္တိလေးမှာလေဒီမှာအာမန္တာနဲ့ပဲရေးမှာပဲအဲ့ဒီအာမန္တာလေးကြရင်လည်းပဲဆရာမစာအုပ်စာမျက်နှာ20မှာရှိရနော်အဲ့ဒီအာမန္တာကြရင်လည်းဘာနဲ့ရေးလဲနော်တစ္ဆာထိုက်သောဝိသေသနာမှာပါလေတစ္ဆာထိုက်သောမေဃတာမညာပြီးတော့မှမေဃတစ္ဆာยาอีเนี่ยยีถ่าတော့ဒီမှာလဲติสสาထိုက်တော့လေးเนี่ยยีတယ်เนาะဒီပြီးရင်ဒီမှာติสสาเมฆติสสันติလေးဒီထုံးဆန်အတိုင်းပဲเนาะဒီမှာဘာဖြစ်သွားမလဲเมฆလေးထည့်လိုက်ပေါ့เมฆติสสันติสินเสวะเมฆติสินสะပေါ့เนาะဒီလိုလေးဖြစ်သွားမယ်ဘဝเตตาติสสานาเมฆติสสันเนี่ยอยู่มั้ยပေါ့เนาะไอ้ခါကြရင်လဲဒီမှာเมฆလေးนี่ပြောင်းသွားတာပဲရှိတယ်จานาမပြောင်းဘူးပေါ့ဒီဘက်ကကဲဒါဆိုမေခောလေးဆိုကြည့်အောင်မေခောတစ္ဆန္တိအာမန္တာတစ္ဆာမေဃတစ္ဆန္တိနော်မေဃတစ္ဆန်တစ္ဆင်စေဝါမေဃတစ္ဆင်စအဝါတေတာတစ္ဆာနာမေဃတစ္ဆန်သူ့ကိုကောက်တဲ့အခါမှာအနုလုံအနုလောမပု္ပ္ပာတဏိဌံပုံဤအရာကတစ္ဆာထိုက်သောမေဃတာမညမေဃတစ္ဆာယာဤဒါနဲ့ပဲကောက်ပါတယ်ဒီဘက်ကတော့ပတိလောမပု္ပ္ပာတဏိဌံပုံဤအရာကမေဃတစ္ဆာမှတပါတစ္ဆာသုံးပါယာဤမေဃတစ္ဆာလေယာဤတန်တရားကနောက်တာယာဤပေါ့ဒါဆိုဒီဘက်မှာလည်းပဲငါဆရာတို့ဒီခုနကတော့မရေးလိုက်တာလေးကိုပြန်ကြည့်လိုက်ပေါ့ငါနာနဲ့ရေးမယ်ငါတရားလေးကိုနာပြောင်းလိုက်ငါနာမေဃောပေါ့နာမေဃောနာတစ္ဆန္တိဖြစ်သွားမယ်နော်နာမေဃောနာတစ္ဆန္တိဟိုဘက်ကကြပါဖြစ်မလဲနာတစ္ဆာနာမေဃတစ္ဆန္တိပေါ့ကဲဒါစီလည်းပဲသူဒီခုနဖလိုးတွေတိုင်းပဲเนาะနာမေဃနာတစ္ဆန္တိဆိုရင်မေခံထပိတ္တဝါဖြစ်သွားမယ်မေခံထပိတ္တဝါအဝါတေတာတစ္ဆာနာနာတစ္ဆာနာမေဃတစ္ဆာပေါ့နိရောဓနေရာလေးပါဘက်ခေါ်လေးဝင်လာဒီမှာလည်းပဲနိရောဓနေရာလေးမှာမဲခင်စပေါ့
ม่กินซาดิเซนซาทบิดอวาอวาตีดานาสีวะแม่คอนาสาดิสาหัวกานาดิสานาแม่กันดีนาแม่กาดิสันดีอามันดาเวแกดาสิงเลยเวดีมาบาลีเวียนว่าเลยนะมีอะไรเวอะไรอาจารย์แม่กาตาแม่ยาแม่กาดิสามาดบาดิสาโตมายาอีตาลีอะไรมาเบียงมูทิสาวิโมพิโตเมสิโรบันเสกุปโสิโรบันตงเสกวันเดียบาราพิโตอุสากลายุนักุปิญญาเลยยาอิตันเดียกาลาวดายาอิปฏิโรมาละขาวยาอิเนชีไลเนาะทัสเอไอมาหูอสมาตุระทิสามูลาสกาวาระสมาเบียวบิดาดีไหมคะปงสันเลยดีตุระทิสาเลียวดีไหมมาเมียนามูดีทามาสุทาเวียนลาเมเวลาแม่มูลีเลยดีเลยพระดอนนามูลาสกาวาระรู้ฮาลูเบทีมาเวลามาทิสาแม่ขันแม่กาทิสันดีทิสาตัวนาตมุริยาทิสันดีดีเนี่ยไอ้ลูกเนาะตุ้มามาบาร์เรจันเนี่ยตองูเนี่ยเบเวมาพี่เดเรจจ้าวเนี่ยเนาะไอ้มูลีตัวเด็กขามาพระดอนนามูลาสกาฮอเกได้กงลงฮอเมที่แม่กาเลยมูลีเรียปาลีโรสบีก้าวบิดาบาสุรพยาเปเมสาวปาลีโรมาโรสัวเนาะญาโรฤชิมาสุเองคนน่ะทุกข์ทิสาลีมาฮะทุกข์ทิสันดีเลยอ่ะเนาะจ้าปาลีรอสุนี้ปีมาปองเปียวมั้ยเปียวเนาะทุกข์ทิสันดีเนี่ยทิสาทุกข์ทิสันดีอ่ะเนาะอปี้สุไล่ไปมั้ยตมุเรยอทิสันดีนะตมุเรยอซะเปียวดิเบ็ดเดียตมุเรยอทิสันดีสุบรตัวเปียละนี่ขันไล่เลยนะตมุเรยอทิสันดีสุบรตัวอามันดาแล้วปียอเปียละลงไล่เลยอีเยนิยอระทิสันติเลยนะบาลุเลยอามันดาลีเนี่ยโหอสงจามาแม่ขอนิยอระทิสันติบ่เนาะอสงจามาแม่ขอทิสันติจารอมาดาเนี่ยเปลี่ยนสู่ล่ะเนาะเออดาส่วนคะเลมาบาเลยตมุริยอทิสันติเนี่ยนิยอถะบ่เนาะนิยอระทิสันติเลยดิอามันดาเนี่ยเว้ยตั๋วไปแล้วออกกับแม่ขอทิสันติจามาอะคือสมารู้สู่แม่ขาลีโหอปี้เปลี่ยนสู่ไล่ดาเนาะไอ้อะลีแลพี่ยอสารุตุฎะทิสะมูลาสกวาระปาลีรอเนาะไอ้มาปาลีรอโซนี้เลยจะมาปะทาบาเดคุณน่ะပြောได้ทางที่เบิกอ่ะนะมูดีตุฎะทิสะอไดเมဝင်เลยเมဝင်ลาเมมูลีเลยทิสะตมุริยะทิสันติทิสานิโรธทิสันติทิสาเมฆทิสันติฤเนี่ยဝင်มาဖြစ်တဲ့တဲ့จ้ะနော်အဲ့ဒါအကောက်တွေဒီဒီမှာကောက်ပြီးသားတွေဆိုပြီးတော့သူကကောက်မပြောတာဒါပေမဲ့ပါဠိတော်စုံကြီးတွေရောကျွန်တော်တို့ကတိနေရမယ်ပေါ့နော်ပေယလာတွေခံပြီးတော့ဆိုတာတွေလည်းရှိတဲ့အတွက်ကြောင့်ဒါဆိုရင်ဆိုတော့ပဏ္ဏတိဝါရကိုသုဒ္ဓသစ္စာဝါရရတာနဲ့သုဒ္ဓသစ္စာမူလစကဝါရရတယ်ဆိုပြီးတော့ theory မှာမပြောပေမဲ့ပါဠိတော်ဆိုတဲ့အခါကျတော့ဆိုတော့ပါဠိတော်ကျက်တဲ့ဤလေးနဲ့နော်ဟိုဆရာတော့ကပြားနဲ့ဇရာနဲ့လှုပ်ပေးထားတာ哦ပုံနှိပ်တိုင်းကျက်တဲ့လူတွေကြာရင်နည်းနည်းသတိထားရတာသူကပေယာလာတွေနဲ့ကြော်ကြော်ဆိုတဲ့အခါမှာမျက်လုံးထဲမှာဘလို့ကြော်ဆိုမလဲနော်ဘယ်နေရာလေးမှာပေယာလာခံလဲတော့ဆရာတို့ကသိနေရမယ်ပေါ့ဒါဆိုရင်သုဒ္ဓသစ္စာမူလစကဝါရကလည်းအဲဆိုပုံဆိုနည်းလေးဒီနော်ပရသောဒနာတို့ပရသောဒနာမူလစကတို့ဆိုသလိုပဲသုဒ္ဓသစ္စာရတာနဲ့သုဒ္ဓသစ္စာမူလစကလေးရလေအဲ့ဒါလေးကိုအခြေခံပြီးတော့ဆိုသွားတယ်ဆိုတာသိနေရမယ်ပေါ့ဒါဆိုရင်ဆိုတော့တို့ဟာပဏ္ဏတိဝါရကိုအဲ့မှာချုပ်လိုက်ပါတယ်နော်ပဏ္ဏတိဝါရပြီးသွားပြီပေါ့ဒါဆိုရင်ဆိုတော့သစ္စာယမကမှာအခုပြောလာတာပဏ္ဏတိကတော့ကျင်းတာပေါ့အမြဲဆုံးတစ်ပုတ်ဒါမှမဟုတ်နှစ်ပုတ်ပဲပါမှာပဏ္ဏတိဗီယာနဲ့ပဝိတိဝါရထုံးစံတိုင်းလာတော့မယ်ဒါဆိုပွေတိဝါလေးဒီလဲဆိုတော့ခန္ဓာယမိုက်တော့လို့ပဲเนาะဒါလေးကိုအရင်ပြောလဲဆိုရင်အဲခွဲမှဒီခန္ဓာယမိုက်တိုင်းမယ်เนาะဒါအောင်ကျမခန္ဓာယမိုက်နဲ့ပုံစံတူတယ်လို့ပြောတဲ့အတွက်ကြောင့်မလို့ပွေတိဝါရဆိုရင်သူကလဲဝါရကြီးသုံးပါးလာမှာပဲဘာတွေလာမလဲဥပါဒဝါရနိယောဒဝါရဥပါဒနိယောဒဝါရနဲ့လာမှာပဲအဲ့တခုတခုချင်းမှလဲဘာတွေနဲ့လာမလဲအခုတစ်ခုကျဲမှာလဲကာလ6ပါးနဲ့နော်ဟိုဇမဒါကြောင့်ခန္ဓာရဲ့မိုက်တော့ပြောပြကာလ6ပါးကာလ6ပါးဒီသုဒ္ဓာအဲပန်ရဲ့တီရဲ့နာရဲ့ပေါ့အဲပြီးရင်မိတ်သက်ကလည်းဒီလိုပဲနော်ပန်တီ
ปานนาจีนาดีเนี่ยตัวมาบ่ไอ้จะคู่จะคู่เจนไอ้กาลาจะคู่จะคู่เจนมาเลยปานเนี่ยตัวมันปูกะลาโอกาตาปูกะโลกาตาเนี่ยตัวเมสหรอเนาะปูสันนี่ข้างหน้ายังไม่ได้ตัวมาแล้วที่มาปวิธีวาราเลี้ยวซาบโยบีฉันเนี่ยเสียรอยะเนาะยังข้างหน้ายังไม่ตรงอ่ะลูกเว้ยตาบ้าวาราพี่เจโอกาตาวาระตัวจะคู่เยอะไรดันในทารีกองเราเนี่ยโอกาตาวาระที่ปีว่ามามลุนะปวิธีวาระสาบยอวิสุทาปงสันที่ข้างหน้ายังไม่เนี่ยกองจูเดชาจามลุตัวโอกาตาที่สาบยอนะเช่นอะไรบ่ปาลีวาระโอกาตาไม่สู้เลยสู้ยิ่งปกละมิสุบานาวาระปกละไม่สาสู้มาบ่นะอุบาระเอ็มิสุบานาวาระลิวสาสู้มาเวทามีอาลงโอชมยอบาวยิ่งปูชาเลยสู้ยิ่งจารุเยปูชาเสียนสาวได้สารุอาปูชาเรตเจ้าโอกาตาวาระสาวเลยนะสาวโอกาตาวาระดีตาบ้าวาระพี่ป่าเลยตาบ้าวาระพี่เด็ดเจ้าภาษาสารุอากูลีลาเรียกมาด้วยเลยไหมอ่ะอาลีโรเรสูเรียกใจหนอปูวิจิจายนิยอร่ากูมาไม่ยาบูดีละอันนิยอร่าเอาเทปเนาะมาด้วยหรอป่านเนี่ยไปด้วยเลยโชคาเย่ด้วยเลยไหมตมุริยาเย่แม่ก้าเย่แม่ก้าเลยตัวนิพพานนิยรายาบุแม่ก้าจังเดียพี่จังแม่กินชิบานเนี่ยตัวตัวมาพี่เดียจะจังด่าไปหัวมาเอด่าหัวไม่สิ่งตู้เย่นะโอ้เจ้ามาขานายไม่มาลูกเว่ที่มาเสียติยาเม่วิเพนลีดีบ่นะวิเพนลีดีภาษาอินโชคาดิสะนะโชคาดิสะลูกจะไล่ด่าเนี่ยตูดีเซนซาไลบ่ตูดีไปมาสิเนี่ย30เนี่ยนะกระพงเนาะอะแล้ว30กระพงนี้มาทุกขทิสาสุรุษีโหอเป้4บ่อเป้4บ่เนี่ยวีเป้4ตะคู่ถั่วเด้อปาเยลูกขอเลยเนาะอเป้4บ่เนี่ยโหบาเลยอปาเยเนาะปี้ห่าเนี่ยบาเลยเนาะสัตตุวะดาดาสวยดีทุกขทิสาอกုံยามเลยอบายีแลยามสัตตุวะกาฬียินสาวะกาฬีตรุณะโกป้องပြီးတော့တစ်ခါလဲကောက်လိုက်တယ်ပြီးရင်အတ္တညာတတ်ပေါ့အတ္တညာတတ်ဘက်ကအတ္တညာတတ်ဒီပေါ့တော့ဒီမှာဝီဘင်းမနခုတွေ့ပါလဲ၃ခုအပါယေရယ်စัตตุวะกาฬีပြင်စောกาฬีရယ်အတ္တညာတတ်ဒီကဲဒါလေးကိုခဏထားကဲဒါနောက်တစ်ခါသမုဒိယသစ္စာနော်သမုဒိယသစ္စာဒီလောဘစီတဲ့ဒါဆိုဗမာမရဘူးလေနော်ဒါလေးမပါဘူးဗောအဲ့လိုစဉ်းစားလိုက်ဒါဆိုရင်ဒီနောက်ခုကတော့တူမဲဗောဟုတ်ပြီနော်အဲ့လိုလေးစဉ်းစားကဲဟိုနောက်ကမေဃသစ္စာနော်မေဃဆိုရဲအပါရေအပေမပါနိုင်နော်ဒီအတ္တညာတ္တဒီလေမပါနိုင်အဲ့မှာဗာလေးကြည့်ရမယ်ဆိုရင်ဝီဘင်းလေးနောက်ထပ်အစ်စ်တစ်ခုထွက်တာကိုတွေ့ရမယ်နော်အဲ့ဝီဘင်းလေးအစ်စ်ဒီနော်ဒီစတုဝါကတွေပြင်စောကတွေပဲဒါမဲ့သူ့မှာပါအဝတေတေဆိုတဲ့စကလုံးလေးတိုးလာတယ်ဒါကြောင့်သူ့ကြတော့အဝတေတေစတုဝါကတွေပြင်စောကတွေလို့သုံးပါတယ်ငါဒါဆိုရင်ဒီမှာကျွန်တော်တို့ဩဃာတဝါရမှာရမယ်ဝီဘင်းလေးโอ้อโซมาสัมญนา27ပါအခုဆရာမပြောလိုက်တယ်အပါရေကျဲ့ရပါမယ်စတုဝောကာရေအတ္တညာတတ်တွေကျဲ့ရမယ်စတုဝောကာရေပြင်စောကာရေလေးကျက်ပြီးရနဲ့အဝအတေတေစတုဝောကာရေပြင်စောကာရေလို့ကျက်လိုက်ရင်ဝီပင်စုစုပေါင်းဘယ်နှလုံးပဲရှိလဲနော်ဩဃာတဝါရအတွက်၄လုံးကျဲ့ရပါမယ်နော်ဒါဆိုကျွန်တော်ထုံးစံအတိုင်းပုတိဝါရဩဃာတဝါရစတော့မယ်ဆိုရင်သူ့ရဲ့ဝိပင်းလေးတွေကိုအရာကောက်ကြအောင်အပါရေဆိုရင်အပယ်လေးပုံရာဤဟုတ်ပြီနော်အပါရေအပယ်လေးပုံရာဤအတ္တညာတ္တေအတ္တညာတ္တဘုံရာဤစတုဝောကာရေပြင်စောကာရေအပြည့်ဤမှာစုဝောကာရ၄ဘုံပြင်စောကာရ26ဘုံရာဤအဝတေတေစုဝောကာရေပြင်စောကာရေကြတော့မေဃသစ္စာရမယ်အုပ်စုဆိုတော့ဒီပြင်စောကာရဒီ26ဘုံလုံးမရှိနိုင်ဘူးအပယ်၄ဘုံကျင်လိုက်တယ်20နဲ့နော်နှစ်ဘုံပဲရှိမှာဒါကြောင့်မလို့အဝတေတေစုဩကာရီပြင်စောကာရီလေးကိုက
ก้าวเดียขาจ่ายตัวผ่านในเก่าเลยนะสะดวกการาโรลีโมเอเปเจเนยินสวกการาเนสันนบูยาอีเนก้าวไปนะเอ็ดาสุเอยาก้าวลีกูยามโยบามะอาบายเอเปลีโมยาอัติญาตัดเดอัติญาตัดผงยาสะดวกการีเป็นสวกการีสะดวกการาลีโมเป็นสวกการาเนสันชาวผงยาอาวาเดเดสวกการีเป็นสวกการีนะดาสโลชินบาเลสะดวกการาลีบงอเปเจเนปิสวกการา22บงยาอีเนอะยากောက်4คู่เว้ยสิเอกะลีโอคองเนมาแท่ทาแท่ทาပြီးတော့มาแกဆိုတော့ပါဠိတော့ရေးကြည့်အောင်ပေါ့ပြီးတော့มาပါဠိတော့ကပ်ပြားကင်မယ်ရောလောဆယ်ဩဃာသာဝါရဒီတဘာဝါရဖြစ်တဲ့ကြောင့်ပိစုပ္ပန္နဝါရရဲ့เนาะဟိုနေပေါ့ဥပ္ပါဒဝါရပိစုပ္ပန္နဝါရရဲ့ဩဃာသာလေးတစ်ခုကိုပြောလိုက်ရင်ကျန်တာအကုန်တူတူပဲပေါ့เนาะရေဒါဆေဆံကဘာနဲ့ပြောမလဲပိစုပ္ပန္နဝါရဥပ္ပါဒဝါရပေါ့ဥပ္ပါဒဝါရရေပိစုပ္ပန္နဝါရရေဩဃာသဝါရလေးကိုပြောမယ်ပေါ့ဒါလေးကိုနမူနာယူလိုက်ရင်ကျန်တာအကုန်တူတူပဲအဲဒါဆိုဒါလေးကိုပါဠိတော်လေးအရင်ရေးကြည့်အောင်เนาะဒုက္ခနဲ့သူတိစာကုဏပြောလိုက်တယ်ကျွန်တော်တို့စဉ်းစားမှာဒီဒုက္ခရေတမုဒိယရေမေဃရေပဲရှိတယ်ဒါဆိုဘလို့နဲ့ဘလို့တွဲလို့ရလဲပထမဆုံးဒုက္ခနဲ့မေဃပြီးရင်ဒုက္ခနဲ့ sorry ဒုက္ခနဲ့တမုဒိယပြီးရင်ဒုက္ခနဲ့မေဃပြီးရင်တမုဒိယနဲ့မေဃဒီမူမူလီသုံးခုပဲရှိမယ်အဲမူမူလီသုံးနဲ့ပြောလိုက်ပြီးပြီသဘောပေါက်တယ်နော်ကဲဒါဆိုရင်ထုံးစံအတိုင်းနော်ဘုံဆိုတော့ဝိသေသနာမာရာတွေဆိုတော့ဗမာတင်ပြီးသားလဲရှေ့ရဘလို့ရေးတယ်နောက်ကကရိယာဘလို့ဆိုတာဒီခန္ဓာယမိုက်တုံးကအခြေခံတိပြီးပြီးဆိုတော့ဩဃာသဘုံနဲ့ဖြစ်တဲ့ကြောင့်ယထအကျင့်ဘုံနိုင်နေမှာနော်ပြထုံးစံအတိုင်းဥပ္ပီဒုက္ခနဲ့တမှုရိယတွဲတော့မယ်ဒုက္ခသစ္စာယထဒုက္ခသစ္စာဖြစ်စေအကျင့်ဘုံ၌ဒုက္ခသစ္စာဖြစ်စေဩပိစတိနော်ဒါလေးနဲ့ကဲထိုးဘုံ၌တထနော်တမှုရိယသစ္စာโอเปสดีดีบ่ดิโลเลเมไล่หัวก็ไม่ย่าดาดิปิสนัยถั่วเมบ่แกขณะทาไล่เอดาสิงสารุขณะย่าทาได้วิบินเล4คู่เว้ยสิดาสิงทุกข์ติสาด้วยสินสาตูดิฮะ30เนี่ยตะบง30ตะบงแกตมุริยาติสาเลียจะรอบาเลยฮะอติญญามาป่าได้สัตวอเปลี่ยนสวอดาสิง2เพ่ย่าเลดิเดียเลดิ30ตะบงနော်ဒါလေးဒီသမုဒိယသစ္စာဒီအတ္တညတ္တမပါတဲ့30အဲ့တော့မှဒီ30ပုံထဲမှာအတ္တညာလေးရတပုံတတ်ဆွဲထုတ်လိုက်ကျန်တာစတုဝောနဲ့ပြင်စဝောဒီ30ကကြတော့စတုဝောကာရ4ပုံနဲ့ပြင်စဝောကာရ26ပုံဒီလိုလေးဒါဆိုပါဖြစ်တူတာနှစ်ဖဲရာမတူတာတစ်ဖဲရာပေါ့နော်ဒါကြောင့်မလို့ဆိုတော့အဲ့ဒါလေးမြင်သွားပြီဆိုရင်ဒုက္ခသစ္စာလေးရဲ့ဝီပင်ဒီမတူရာတဖက်ရအတ္တညာတတ္တိပေါ့နော်သမုဒိယလည်းရမယ်ဒုက္ခလည်းရမှာဒီစတုဝောကာရေပြင်စဝောကာရေပေါ့ဒီလိုလေးဖြစ်သွားမှာဟုတ်ပြီနော်ဒါဆိုရင်တူလေးဒီတူတယ်ဆိုတော့ဒီလိုကဘာထွက်လဲအာမန္တာပေါ့အဲ့တော့ဒီမှာဆရာတို့ကြည့်လိုက်30တဘောကုန်သွားပြီဒါဆိုရင်တွားတည်းအရင်လိုပဲ3 2 2တရားကုန်4မရှိတော့4မရှိရတဲ့ကြောင့်နော်ပါဠိတော်နဲ့ဟိုယထဒုက္ခသစ္စာနှုတ်ပိစတိတထသမုဒိယသစ္စာနှုတ်ပိစတိတိနဲ့မေးလိုက်သူဒီပါနဲ့ထွက်မယ်3 4 4 4နော်3ကမရှိဘူး4ကလည်းမရှိတော့အတိရှိမယ်လေးမရှိဘူးဒါဆိုအသွားလေးဒီမှာထွက်မယ်နတ်ချီဒါနိဋ္ဌာန်ရာမရှိတန်တရားရာမရှိနတ်ချီအပြန်လေးဒီယထဝါပါဏသမုဒိယသစ္စာနှုတ်ပိစတိတထဒုက္ခသစ္စာနှုတ်ပိစတိတိဆိုပါဠိကတိတဖက်ရတန်နိဋ္ဌာန်ရှိရတန်တရားမရှိဘူးဆိုတော့ဩပိစတိဒီလိုလေးထွက်မှာဟုတ်ပြီနော်ကဲဒါဆိုရင်ဆိုတော့ဒါလေးဒီပါဠိတော်လေးနဲ့နော်ဆိုတော့တခါတည်း
นะเดี๋ยวเลี้ยรู้โอ้โหตาบ้าว่าเราพี่เดียวกูน่าเสียมาเรียบร้อยได้ไหมโอ้นะโอกาสตาลีเนี่ยเวสันรักโซเมสรอนะตาลีโอโซจิอาบอกนะตาลีที่ปีนี้นั่นแบบมีประมาณเสียมากับยานเนี่ยพี่อามรู้นะปีนี้นั่นแบบลีที่ตัวจารอนจะมาโซเมสอินตาลีที่นั่นเสกูบอกนะนั่นเสกูลีมาชิเมที่พิเศษในเลียจารอนนะตรงเส้นในลีบอกปีนี้นั่นแบบตรงเส้นลีบอกนะเอ็ดอาศัยสรุปสูจิอายะธาดุขะติสันอุปิสสติตัตถะตมุริยะติสันอุปิสสติติเนาะถ้าสวยเปลี่ยนผิดไปอัตติญะตะติตัตถะเนาะถ้านี้ได้จริงหรือเปล่าอัตติญะตะติตัตถะดุขะติสันอุปิสสติโนสะตัตถะตมุริยะติสันอุปิสสติสัตตุวะกาเรปิสวะกาเรตัตถะทุกขาติสินสาอุปิสสติตมุริยาติสินสาอุปิสสติยถาวาปานาตมุริยาติสันอุปิสสติตัตถะทุกขาติสันอุปิสสติติอามันดาปิสันเนลีตะคาเรสุเมยถาทุกขาติสันอุปิสสติตัตถะตมุริยาติสันนุปิสสติตินัตถิยถาวาปานาตมุริยาติสันนุปิสสติตัตถะทุกขาติสันนุปิสสติติอุปิสสติဟုတ်ပြီเนาะแกဒါဆိုရင်တခါတည်းအရာကောက်မယ်เนาะအရာကောက်မယ်အဲ့တော့ဒီမှာဆရာတို့တတိထားမှာအခုလက်ရှိတည်နေတဲ့ဆရာမဒီစနစ်တကျเนาะအမှတ်ပေးတာလဲတီးကြတယ်စနစ်တကျလဲကောက်ရတဲ့ကြောင့်ဆရာစနစ်တကျပုံစံဆရာတော်ကြီးစာအုပ်တိုင်းကောက်ပေးပါမယ်အနုလောမပု္ပ္ပာတန်ဋိဌံပုံဤအရာခာကျားတို့တည်ပြီးသားကောက်ပြီးသားအတ္တညတ္တဘုံညာဤပြီးရင်နှစ်ဖက်ရလေနော်သတုဝါကာရ၄ဘုံပြင်စဝါကာရ26ဘုံလဲရဤတန်တရာခာနောက်တာရဤပတိလောမ၎င်းရဤဒါအနုလောလေးကိုကောက်လိုက်တယ်ဒါပြစ္ဆေနေอีสานนี่เลยมาสรุปจีละณัฐิเลยนะณัฐิเลยโหเสียรอยะเตชายี้ไปทาบาเลยเออเสมรอไอ้ตันเจอะอนุโลนะจารีปิสะนี่อนุโลมะปุษาไนนะอุษารุบอกมาเลยดิทุกขทิสาไม่ผิดต่อปုံมีดิไม่ชิณัฐิณัฐิด้วยยีราเลยดิทุกขทิสาไม่ผิดต่อปုံมีดิไม่ชิณัฐิพี่ตัวไปแกปฏิโลมะดิปฏิโลมะเลดีบาเลยอุปิสติเลปาลีกติเลด้วยก่อมาเออปฏิโลมะปุษาตันไถันปุญีอยากาอัตติญัตตภုံยาอีตันตยาอยามชีรอบ่บิเนาะเออไอ้โหลเว้ยตัวเมยแล้วเว้ยไอ้โหลเว้ยสนิทจะเตชาเมยเด้เนาะไอ้โหลแลเมยวนนี่ရှိတယ်ဗောဒါဆိုရင်ဆိုတော့ဟာဒီပစ္စနိုင်လေးမှာเนาะရှင်းလင်းချက်เนาะကနတ်ထီလို့ထုတ်လိုက်တယ်တဲ့ဒါဆရာတော်ကြီးစာအုပ်မှာရေးထားတာဒုက္ခသစ္စာမဖြစ်ဘူးတဲ့ဘုံမရှိဘူးလားရှိသလားဆိုတော့မရှိဘူးဒုက္ခသစ္စာအကုန်ဖြစ်ဘူးတဲ့ဒါကြောင့်မလို့နတ်ထီထွက်တာပฏิလောမပြန်လိုက်တဲ့ခါကျရင်အနုလောရဲ့အနုလောမတုံးကထုတ်ထားတဲ့ဗာလေးရတယ်အတ္တညတဘုံလေးကရတယ်ဒါပြီးတစ်ဖက်ရရမယ်ဒါမဲ့နှစ်ဖက်ရမရတဲ့အတွက်ကြောင့်ပါဠိဂရိထုတ်ရပါတယ်ဆိုရဒါဆရာတော်ကြီးကရှင်းလင်းချက်လေးပေးထားတယ်ကဲဒါဆိုဆိုတော့ဘောဂသာဝါရမှာနော်အခုဒီမှာဒုက္ခသစ္စာဒုက္ခသစ္စာနဲ့ပြီးသွားရင်အဲ့ဒုက္ခလေးကိုဘယ်သူနဲ့တွဲမလဲမေဃနဲ့တွဲလိုက်ပေါ့နော်မေဃလေးနဲ့ယထာဒုက္ခသစ္စာဥပ္ပိစတိတတ္ထမေဃသစ္စာဥပ္ပိစတိတိကဲမေခွန်လေးနဲ့လာတော့အဲဒါစရင်လည်းဆမရာသူ့ကိုရေးတော့နော်သူ့ကိုရေးတော့မယ်ဆိုကဲဆမနော်ဖြက်လိုက်မယ်ပေါ့ဒုက္ခ32ဘုံနော်မေဃလေးဒီဆောင်ရွားနော်မေဃသစ္စာလေးကိုခုနဆောင်ရွားဇယားခွဲ့နဲ့တုံးကတွေ့လိမ့်မယ်အဝတီတီစုဝါကာရီပြင်စောကာရီလို့ခေါ်တဲ့နော်သူရဲ့သူဒီရမှာတေးကြတာစုဝါကာရ၄ဘုံရဲ့အပယ်ကျင်းနဲ့နော်အရာကောက်လေးကြီးကြီးလိုက်ပြင်စောကာရ22ဘုံပဲကဲဒီလူနဲ့သူနဲ့ဆောင်ရွားတူရာနှစ်ဖဲရလှုပ်ချင်တာဟုတ်နော်ဒါဆိုဒီဘက်မှာလဲပါလေဒါပဲဟာဒါဆိုရင်ဒီဘက်မှာဆိုရင်အပေါ်မှာဘာလေးကြံခဲ့မလဲဒီမှာ32ဘုံဒီမှာတကယ်တော့ဘုံ3နော်26ဘုံပေါ့မေဃဆိုတော့နော်အဲဒါဆိုရင်ဒီဘက်မှာ
นะจะเพียลีดูข้ารอยามีแม่ก็ที่สามยามาดีเปรลีบงเนี่ยอดีตเนี่ยได้พบเนี่ยเปรลีบงเนี่ยวิบินลีอาศิเอปาเลยอาปาเย่对了เนาะเปรลีบงด้วยกันอาปาเย่นะอดีตเนี่ยได้ด้วยกันอดีตเนี่ยตัดดีบ่อดีตเนี่ยนะตัดดีบ่นะถ้าสมมุติเตีย4ดิบาเพียงนะอะวาเตเตสะดุวะการีเยสะวะการีขึ้นมั้ยบ่เอาพี่เนาะแล้วสู่วีปินเลียวายถ้าสมมุติดิบักก็บาถั่วมาอามันดาบ่เนาะเอถ้าสมมุติดิมาแล้วเว้ยดิมาเตียบုံอ่ะก่มีถ้าสมมุติเตียนะดิมาแล้วบาเว้ยเลยเนาะณัฐิเนอุปิสิทธะเว้ยถั่วมั้ยบ่เนาะดีโลเล่ขึ้นมั้ยบ่เนาะเออถ้าสมมุติดาลีเนี่ยปาลีดอเลยคุณน่ะรู้มั้ยยะถาทุกขะติสังอุปิสสติตถาเมฆะติสังอุปิสสติดีอปาเยอัตติญัตติตถาทุกขะติสังอุปิสสตินอสะตถาเมฆะติสังอุปิสสติอวะติติสตุวะกะริปิสวะกะริตถาทุกขะติสิสาอุปิสสติเมฆะติสิสาอุปิสสติยถาวาปานาเมฆะติสังอุปิสสติตถาทุกขะติสังอุปิสสติติอามันดาปิสเนยถาทุกขะติสังอุปิสสติตถาเมฆะติสังอุปิสสติตินัตถิยถาวาปานาเมฆะติสังอุปิสสติตถาทุกขะติสังอุปิสสติติอุปิสสติก้าวไปละละลีเว่ห่อเลยเนาะจะจะไล่ติ๋นลีก้าวไล่ออกมั้ยอนุโลมปุสาตันไดฐานปุญญีอยากาอเปลีโพอติญญาตะบุญญาอิสตุวกาละลีโพอเปจินโนปิสวกาละ22บุญเลยยาอิตันตยากานอกตายาอิปฏิโลมา၎င်းยาอิဟုတ်ပြီเนาะแกปิสัณိတ်จวนลีเนาะปิสัณณิโสกนะလိုပဲปิสัณณิอนุโลมปุษา၌ตันไนฐานปุญญีอยาเมศีเอลุยีเลยยาตันไนฐานปุญญีอยาเมศีตันเตยอยาเมศี2မျိုးလုံးยีเลยยาปฏิโลมปิสัณณิปฏิโลมปุษาตันไนฐานปุญญีอยากาอเปลีบงอติญญาตบงยาอีตันเตยอยาเมศีဟုတ်ပြီเนาะแกดาโซบาပြီးတော့လဲဒုက္ခနဲ့မေခဒါဆိုဆိုတော့အတွဲလေးပါပဲကြံတယ်တမှုတရားနဲ့မေခပဲကြံတယ်ဟာအဲ့တော့ဒါဟာဩဃာသာလွယ်တဲ့အတွက်ကြောင့်ဆိုတော့ဟာပါဠိတော်လေးကတော့နာတပ္ပဝါရနာတပ္ပဝါရဆိုတော့အကုန်လုံးမှလိုက်ဆိုမှသိကြတယ်ဟာအဲ့တော့ပါဠိတော်လေးကအလိုက်တဲ့သူဝါရလိုက်ပြီးတော့မှပြန်ပြီးတော့ဇာလေးနဲ့ပြောမယ်ပေါ့အခုဆိုဆိုတော့သိပါတယ်အဲ့ဒါဆိုပါပဲကြံလဲဆိုတော့တမှုတရားနဲ့မေခဆိုတော့ယထာသမုဒိယသစ္စာနော်ဩဘိစတိပေါ့သမုဒိယနဲ့မေဃတာထာမေဃသစ္စာဩဘိစတိတိဣစနေကဲသူ့လည်းလုပ်ကြည့်အောင်နော်ဒါဆိုရင်ခုနလိုပဲဆရာတို့စဉ်းစားလိုက်နော်သမုဒိယသစ္စာလေးဒီနော်သမုဒိယသစ္စာဆိုလို့ရှိရင်ဆရာတို့သိတယ်ဟာဟောနေနေမှာအတ္တညာတကလွဲရင်နော်အတ္တညာတလေးမပါဘူးသူဘလောက်မှရလဲနော်ဘုံ30စတုဝောပြင်စဝောစတုဝောကာရ4ဘုံပြင်စဝောကာရ26ဘုံမေဃတော့ဘလောက်လဲနော်စတုဝောကာရ4ဘုံအပေကျင်တဲ့ပြင်စဝောကာရ20ဘုံ26ဘုံကဲဒါဆိုသူတို့နှစ်ခုမှာသူလေးကနဲတယ်နဲတယ်ဆိုသူဒီထုံးစံအတိုင်းပဲနော်စတုဝောကာရ4ဘုံအပေကျင်းနဲ့နော်ပြင်စဝောကာရ22ဘုံလေးကျဆိုတော့ဝီပင်လေးတိပြီးသားအဝတေတေသတုဝောကာရီပြင်စဝောကာရီပေါ့နော်ဒါနဲ့ရေးလိုက်ဒါဆိုရင်ဒီမှာဘယ်နှဘုံရပါလဲ26ဘုံနော်သမုဒိယသစ္စာတော့ရတယ်မေဃသစ္စာမရတာဘာလေးလဲအပယ်လေးဘုံဒီဘယ်ကိုရောက်အပါရေဟုတ်ပြီနော်အပါရေလေဒါဆိုရင်တရားလီတေသုံးကမရှိဘူးပေါ့ဒီမှာအောက်ကိုနှစ်ဖက်ရောက်သွားတယ်ဒါဆိုသူလဲဒီမှာပါရမယ်
อามันดาแกถ้าไม่พิษะนี่กูจิละบาลีเจดิมาพงษ์ซ้องเสร็จเลยตะพงษ์จานี่ถ้าสู่นัมเบอร์4ดิอติญญาตัตติ4อ่ะพิษะนิฏฐานเตยาชวนนี่เนี่ยย่าတော့มั้ยอติญญาตัตติ4ตั้วพิษะนิฏฐานเนาะถ้าสู่ยินตั้วอะเย็นโหเนนี่ไม่ถั่วတော့ดิโหล4อ่ะบาถั่วแล้ว3 4 4เนาะตรงอ่ะไม่เชื่อดิโหลก็တော့บาละอามันดาบ่เนาะဒီဘက်မှာကြရင်ကြတော့ဝိပင်းရှေပြန်ထွက်မယ်เนาะဒါလေးဒီတင်းနဲ့လေးရှိရဲပေါ့ဒါဆိုရင်ဘုဘက်ကကြတော့ဝိပင်းရှေနဲ့ထွက်မယ်အဲဒါဆိုရင်အဲ့ဒါလေးကိုကျွန်တော်တို့စူကြည့်အောင်ပါဠိတော်ယထာသမုရိယသေသံဩဘိဇ္ဇတိတထာမေဃသေသံဩဘိဇ္ဇတိဒီအပါယေတထာသမုရိယသေသံဩဘိဇ္ဇတိနောသတထာမေဃသေသံဩဘိဇ္ဇတိအဝတိတေသတုဝကာရေပိဉ္စဝကာရေတာထာသမုဒယသစ္စင်္စာဩဘိဇ္ဇတိမေဃသစ္စင်္စာဩဘိဇ္ဇတိယထဝါပါနာမေဃသစ္စံဩဘိဇ္ဇတိတာထာသမုဒယသစ္စံဩဘိဇ္ဇတိတိအာမန္တာပိစ္ဆနိဆိုကြည့်အောင်နော်ယထာသမုဒယသစ္စံဩဘိဇ္ဇတိတာထာမေဃသစ္စံနောဘိဇ္ဇတိတိအာမန္တယထဝါပါနာမေဃသစ္စံနောဘိဇ္ဇတိတထာသမုဒယသစ္စံနောဘိဇ္ဇတိတိအပါယေတထာမေဃသစ္စံနောဘိဇ္ဇတိနောသတထာသမုဒယသစ္စံနောဘိဇ္ဇတိအတ္တညတတေတထာမေဃသစ္စံသောနောဘိဇ္ဇတိသမုဒယသစ္စံသောနောဘိဇ္ဇတိတခါတည်းကောက်မယ်အနုလောမပု္ပ္ပာတဏိဌံပုံဤအရာကအပေလေးဘုံယာဤသတုဝကာရလေးဘုံအပေခြင်းသောပိဉ္စဝကာရ22ဘုံလေယာဤတန်တယာကနောက်တယာဤပတိလောမ၎င်းယာဤနော်မိခွန်းမှာတော့တိသမေးလေးရှိပါတယ်အဲ့တော့ပိစ္ဆေနေပတိလောမပု္ပ္ပာအဲဟိုဘက်ကစားမယ်ပတိလောမဘုံသာတန်ဋိဌံဘုံဤအရာကအပေလေးဘုံယာဤအတ္တညာတဘုံလေယာဤတန်တယာကနောက်တယာဤအနုလောမ၎င်းယာဤပေါ့နော်ဒါဆိုရင်စားလို့ဗာပြီးသွားပဲဩဃာသာဝါရအဲ့တော့သူ့မှာရှိတဲ့ဝီပင်လေးစုစုပေါင်း၄ခုပဲကျဲရမယ်ဒါဆိုရင်အကုန်ပြီးပါလေပေါ့နော်ဒါဆိုဩဃာသာဝါရပြီးသွားပြီဆိုရင်တော့ကျွန်တော်တို့ထုံးစံအတိုင်းပစ္စုပ္ပန္နဥပါဒါဝါဒရဲ့ပစ္စုပ္ပန္နဝါဒကိုသွားတော့မယ်ပေါ့အဲဆိုရင်ခဏနားလိုက်နော်